ตอนนี้อันนี้ถ้าอยากเยอะไหมสุดเลยเนาะท่านนี่บีเนาะจะน้องเยอะอะมาเลยท่านนี่บีไหนไงเยอะสิไม่อยากฟูเนาะตอนนี้เล่นไหนไงสี่ยี่กะสี่เดียวเลยเนาะสี่ยี่กะเอาเมียเนี่ยไหนไงยี่กะนอกจากไอ้เราพิจารณาเรียบร้อยแล้วสิสี่ยี่บาลุพิจารณาเลยไอ้เราสี่ยี่สุดไหนไงยี่นอกเสร็จเรียบร้อยไหนไงยี่นี่ยี่พิชิลุไม่ได้พิจารณาเลยเล่นไหนไงมีพิชิลุพิจารณาไอ้เราจะน้องเรื่องไหนไงนี่ยี่พิชิลุเนี่ยพิชิลุเนี่ยฮะมีสุดเนี่ยเรากูไม่เอาอะไรเนี่ยตัวสกับเยอะจ้าเนาะสกับเยอะจ้าเลยพี่เนี่ยจ้าเส้นมาพิวเนาะเส้นมาพิวไหนไงยี่นี่เนี่ยไหนไงยี่นี่จู้ซ่าเลยเส้นมาพิวเนาะเส้นมาพิวอะไรเด็กอ่ะไอ้มาเออดีไหนไงยี่เนี่ยไหนไงยี่เนี่ยนี่เนี่ยเส้นมาพิวอันนั้นเป็นเนี่ยเส้นยาวตัวไอ้อันนั้นเป็นเนี่ยเส้นมาเลยแบบเป็นลูกมาพี่เนี่ยส่วนที่บุษราพิวมันเนี่ยยี่เนี่ยน่าสนับยาเนาะเส้นมาพิวจังสี่ยี่สิบยาวแล้วพี่เนี่ยอารมณ์เป็นอะไรบ้าง freedom of myanmar ชนิดมาโจโซเลยป่ะเนี่ยနိုင်ငံရေးဆွေးနွေးတုံ့တက်ချက်တွေကိုဝင်ရောက်ကြေရှုလေးလာဝေဖန်တောင်းတကြပါခင်ဗျာအားလုံးကိုအထူးပဲကျေးဇူးတင်ပါတယ်နော်အဲ့တော့ကျွန်တော်တို့ကဒါပေမဲ့အဓိကပြဿနာကနိုင်ငံရေးအဓိကပြဿနာဖြစ်တယ်နိုင်ငံရေးနည်းနဲ့ဖြည့်ရှင်းမရလို့လက်နက်ကန်ဖြည့်ရှင်းရတဲ့အစီစီးရဖြည့်ရှင်းရပြဿနာဖြစ်လာတယ်အခုကျွန်တော်တို့ကဒါစီးရနည်းနဲ့ဖြည့်ရှင်းနေတာဖြစ်တယ်နော်စီးရနဲ့ဖြည့်ရှင်းနေပြီးတော့နောက်ဆုံးကဘာလို့လဲနိုင်ငံရေးဆင်ပြေဖို့ရောက်သွားမှာဖြစ်တယ်နောက်ဆုံးအခြေအနေကအဲ့ဒါဘာလဲနော်နိုင်ငံရေးဓာတ်လူကြီးများမှုတွေပေါ်လာဖို့နော်တရားမျှတမှုတွေဖြစ်လာဖို့နော်ကိုယ့်ကျွန်မကိုယ်ဖန်တီးခွင့်တွေဖြစ်လာဖို့ဆိုတော့နော်နောက်တစ်ခုကနော်ငါတပ်ဘူရန်ကျောင်းလုပ်ငန်းတွေလာအစဉ်ပြေးလာဖို့တိုင်းပြည်တရားဝါပြောလာဖို့เนาะငင်းညမ်းလာဖို့ဟလာဒါတွေကခုနပျော်ရွှင်မှုတွေရလာဖို့ဒါတွေကဘာဖြစ်လဲဆိုလို့ရှိရင်နိုင်ငံရေးလိုအပ်ချက်တွေဖြစ်တယ်เนาะနိုင်ငံရေးလိုအပ်ချက်တွေဖြစ်တယ်အဲ့လိုနိုင်ငံရေးလိုအပ်ချက်တွေရဖို့အတွက်ဆက်ပြီးကျွန်တော်တို့ကဓာတ်လူကြီးများမှုတွေရှာရမယ်เนาะကိုယ့်ကျမကိုဖန်တီးမှုနဲ့နိုင်ငံရေးရှာရမယ်เนาะအဲ့ဒီအတွက်ဒီလူဖွဲ့စည်းအတွင်းမှာနော်လူဖွဲ့စည်းအတွင်းမှာနော်အဖွဲ့အစည်းတစ်ခုနဲ့တစ်ခုကြားเนาะလူမျိုးတစ်မျိုးနဲ့တစ်မျိုးကြားကျွန်တော်တို့ကဒီတယောက်နဲ့တယောက်နားလည်မှုတွေเนาะငင်းညမ်းမှုတွေကိုရှာဖွေရမယ်နားလည်မှုတွေငင်းညမ်းမှုတွေရှာပြီးတော့မှဒီလူဖွဲ့စည်းကိုတိုးတက်သွားအောင်တည်ဆောက်အောင်ဒါကကျွန်တော်နိုင်ငံရေးရလိုအပ်ချက်တွေဖြစ်တယ်เนาะအဲ့တော့ခါကျတော့ဒီဒေါ်လာစီးရရကျွန်တော်နိုင်သွားပြီဆိုလို့ရှိရင်ကျွန်တော်တို့ကနိုင်ငံရေးရဖြည့်ရှာမယ်အဲ့ဒါဘာလဲဆိုရင်ဒီမှာကိုယ့်ကျွန်မကိုဖန်တီးနိုင်မှုကိုကျွန်တော်တို့ရှာမယ်ဟုတ်နော်ဓာတ်လူကြီးများမှုတွေကိုရှာမယ်เนาะအဲ့ဒါဘာလဲဆိုတော့ကျွန်တော်ဖက်ဒရယ်ကိစ္စပဲဖြစ်တယ်เนาะအဲ့တော့ကျွန်တော်ကတရားနောက်ဆုံးတော့တရားဖက်ဒရယ်စီကိုရောက်သွားမှာဘာကြောင့်လဲဆိုတော့ကျွန်တော်တို့နိုင်ငံကလူမျိုးပေါင်းစုံပါသာပေါင်းစုံနေထိုင်တဲ့အမိုင်းကြောင်းရှိကြလို့ဖြစ်တယ်။နော်အဲ့ဒီခါကျတော့ဘယ်လိုပဲဖြစ်ဖြစ်ဒီနေ့ကျွန်တော်တို့ဒါဒီနေ့ပေါ့နော်ကဘာပေါ်မှာရှိနေတဲ့စနစ်တွေထဲမှာဟလာခုနဒေတာကိုခြေခံတဲ့နော်ဒေတာကိုခြေခံတဲ့ဟိုသက်ဒရယ်စနစ်ကအင်မတန်မှကောင်းတယ်။နော်အင်မတန်မှကောင်းတယ်တကယ်ကောင်းတယ်။နော်လူမျိုးတွေပါသာတွေကိုနောက်ကိုထားခဲ့ပြီးတော့မှလူသားလို့တတ်မှတ်လိုက်ပြီးတော့မှသူ့ဒေတာအလိုက်ဖွဲ့စည်းမှုလုပ်တာကောင်းတယ်။ဒါအကောင်းဆုံးပဲ။ဒါမဲ့အကောင်းဆုံးကအကောင်းဆုံးပေါ့တန်ရာကတန်ရာပေါ့ဆိုတာရှိတယ်ဒါလည်းဆိုင်ပြန်တစ်ချင်ပဲကျွန်တော်ဆိုင်ပြန်တစ်ချင်လေဟုတ်လားရွေးနေရအောင်မင်းကဘာကောင်းလဲအကောင်းဆုံးကအကောင်းဆုံးပေါ့တန်ရာကတန်ရာပေါ့ဆိုမှန်တာပေါ့နော်အကောင်းဆုံးကတော့လူတိုင်းလိုချင်တာပေါ့ဗျာဟုတ်လားနော်ကိုင်းချက်ကြီးလည်းဒီနေ့ဒီလိုချင်တော့မယ်ရုပ်ကလေးကလည်းချောမယ်အသက်ကလေးကလည်း30ကျော်လောက်ပညာလည်းတတ်မယ်ပတ်စံကလည်းရှိမယ်အပြောဆိုကလည်းချိုးသားမယ်ဟာတိတ်ကြိုက်ပေါ့အကောင်းဆုံးပေါ့နော်ဒါအကောင်းဆုံးကအကောင်းဆုံးပေါ့တန်ရာတန်ရာပေါ့ဟုတ်နော်အဲ့တော့လူတွေကတော့အကောင်းဆုံးကိုလိုချင်တာပဲဒါပေမဲ့အကောင်းဆုံးကိုလိုချင်တယ်ရလားဆိုတော့မရဘူးနိစ္စတတန်ရာနဲ့ရလားဟုတ်ပြီနော်အဲ့လိုမျိုးရှိတယ်နော်အဲ့တော့အကောင်းဆုံးကအကောင်းဆုံးပေါ့တန်ရာကတန်ရာပေါ့နော်ဒီလိုပဲအဲ့တော့အခုကျွန်တော်တို့ကဗာနဲ့ဒါအကောင်းဆုံးလဲဆိုတဲ့အခါကျတော့ regional based federation ဒီကောင်းလို့ဖြစ်တယ် modern ဖြစ်တယ်เนาะပြဿနာတွေနည်းတယ်ဒါအကောင်းဆုံးသို့တော့တန်ရာကဘာလဲဆိုရင်တန်ရာဖြစ်တဲ့ကြီးစီရလက်တွေ့ကြတာကိုပြောတာเนาะတန်ရာဆိုတာလက်တွေ့ကြတာကိုပြောတာကို့မှာ30ရှိရင်30တန်းဝယ်ရမှာကို့မှာ30ရှိအောင်တသိန်းတန်းမလိုချင်တဲ့ဒါအစိတ်ကူးရင်တာဖြစ်တယ်ဘယ်တော့မှလည်းရတာမှမဟုတ်ဘူးเนาะအဲ့တော့ခါကြတော့ခုနဟိုတသိန်းရှိအောင်စုအောင်ပါဗျာအချိန်ကြီးပုံပါပေါ့ဟုတ်နော်အဲ့တော့လက်တွေ့ကြတာဗာကုမ30ရှိရင်30နဲ့တန်တာကိုဝယ်လိုက်အဲ့ဒါလက်တွေ့ကြအဲ့တော့လက်ရှိကျွန်တော်တို့ရဲ့အနေထားကဘာလဲဆိုလို့ရှိရင်နော်ဒီလက်ရှိကျွန်တော်တို့မြန်မာနိုင်ငံမှာဒီနေ့အထိဖြစ်လာတဲ့အဓိကပြဿနာကဘာလဲဆိုလို့ရှိရင်ဒီလွတ်လပ်ရေးရပြီးရဲ့နောက်ပိုင်းမှာနော်လွတ်လပ်ရေးရပြီးရဲ့နောက်ပိုင်းမှာလွတ်လပ်ရေးယူတော့ကဂတိဖြစ်တဲ့
เนาะปีนลงอักขริเมงว่าก้องเทมาพอในน้ำเช็ดเนาะไอ้ลูกก้องเทมาพอในเนี่ยได้จอมพิจารณาดิสาละไอ้ลูกพิจารณาดิสาละนี่อยู่พิจารณาปูจี้ว่าปูจี้ว่าพี่ออกมาตุ้ดลุงงานเมนเนี่ยเช็ดว่าพี่ไอ้มาจะนอนเล่นไก่เนี่ยเล่นไก่เล่นไก่เนี่ยคุณอาบอกเนาะซีตะซุเนี่ยตะซุจำมาเนาะซีอย่าพิชเนี่ยพิจารณาที่นี่ที่มาพิจารณาเช็ดว่าไอ้ที่จ้าได้มาดันซ่าเนาะไอ้ลูกมือพิชละไอ้ลูกเปลี่ยนเปลี่ยนใจละได้ข่าวมาพิชเลยซีเอ็นอาร์จีเอฟเอกะคุณอาเล่นไอ้เอ็นอาร์จีเอฟเอกะนายงานเด็กกูนายซีอุกชุดเลยไอ้ลูกพิชเลยกับมามาพิจารณาหมดเลยทับพิชละเลยไอ้มีอาซีเนี่ยว่าเลยไอ้ที่คุณอาไอ้ที่นายงานพิจารณาโอ้ซีเอ็นเนี่ยพิชเนี่ยอุตส่าห์ดีที่นี่ที่ฉันรู้มาเอาเงินเดียวสิ่งเนี่ยเสพยาพิเศษนี่ตรงไหมพิเศษนะชิ้นงานเบียร์สาดดูสิแต่หนุ่มยิ้มยามว่าสาดพิเศษแล้วจันทร์รูปยันตัวอ่ะไม่เคยสาดกันที่แต่หนุ่มยิ้มยามอุปยัตนาพิเศษยังมาพิเศษถ้าจะมุ่งจันทร์รูปอ่ะเบลูเว็บพิเศษเบลูเว็บกางซงสูเร่เนาะ regional federation กูรู้จริงดีจังจันทร์รูปเนี่ยแต่หน้าบาลีสูงลุงยูสูชิ้นงานเนี่ยอุตส่าห์ยินสาดมาพิเศษถ้าจะมุ่งเลยสิถ้าก็ชีวิตอุปยัตนาพิเศษยังมาพิเศษชีวิตอันนี้ท้าบอกมาพี่เชื่อมาเชื่อเนี่ยที่บอกมาเว้ยคดีเกี่ยวกับดิบเชื่อเนี่ยแต่จากจินโรก้าบาลีสุลุชินที่เป็นลงเชี่ยคันเนี่ยพัฒนาพิจารณาอุตส่าห์ยิ่งพี่เชื่อมาเชื่อจินโรเนี่ยในเชี่ยคันจะต้องในไงพิจารณาบาลีสุลุชินที่พัฒนาพิจารณาไม่เชื่อเพราะเนาะพัฒนาพิจารณาปีเรียวว่าวิสุวรรณเนี่ยเนี่ยตั้งมีดูได้ยืดเว้ยจินโรลูกกูไก่หมูลูกลุยยามไก่สามหนุ่ยอันยาอยู่เสียเนาะทีนี้แหละตอนนั้นไอ้ตัวมาเลยเว้ยที่เผชิญปัญหาดิเนาะจนเราอ่ะที่ Federal Democracy နိုင်ငံတော်ကိုမထူထောင်မနိုင်မချင်းကဒီပြဿနာရှိနေမှာဖြစ်တယ်เนาะဒီပြဿနာကိုပြေလည်လာနဲ့အမျှရှိတဲ့ပြဿနာအလုံးကဖြည့်ဆင်းမိသားလို့ဖြစ်သွားတယ်။ဘာကြောင့်ဆိုတော့မြန်မာနိုင်ငံကဟုတ်လားဟိုရာသီလူမြတ်တဲ့နောက်တစ်ခါထွက်ကုန်နေကောင်းတယ်မြေကြီးလွာကောင်းတယ်တရားသာတရှိတယ်နောက်တစ်ခုကတကယ်အဓိကကျတဲ့เนาะဟိုတကယ်အချက်ချာကျတဲ့နေရာတစ်ခုမှာတည်ရှိနေတယ်အဲ့လိုတရှိနေတဲ့ကြောင့်မြန်မာနိုင်ငံကငင်းငယ်ရပြီဆိုတာနဲ့တိုးတက်သွားမှာပဲเนาะတိုးမတိုးတက်เสียအကြောင်းမရှိဘူးအဲ့တော့ငင်းငယ်ရဖို့တော့ကဘာလို့ဒီဖက်ဒရယ်ဘာမှမတည်ရဒါကြောင့်ဖက်ဒရယ်ဒီကျွန်တော်တို့ရဲ့အရေးကြီးဆုံးတဲ့အခြေခံအကျဆုံးနိုင်ငံရေးပြဿနာဖြစ်တယ်ဒီပြဿနာကိုကျွန်တော်တို့ကအဲကိုက်တွယ်ဖြေရှင်းရမှာဖြစ်တယ်เนาะအဲ့တော့ဒီကနေ့လည်းပဲเนาะဒီလိုတမိုင်းချောင်းကိုကြည့်ပြီးတော့နိုင်ငံတကာကလည်းဒါကိုပဲထောက်နေတာဖြစ်တယ်မင်းတို့ all inclusive ဖြစ်ရလားအဲ့တော့မင်းတို့ရဲ့အစိုးရအဖွဲ့အစည်းကိုမင်းတို့စီမှာရှိတဲ့အဖွဲ့အစည်းအတတိကလက်ခံသလားเนาะတကယ်ယုံကြည်သလားเนาะဒါတွေကိုပဲစောင့်ကြည့်နေတာဖြစ်တယ်เนาะအဲ့လိုရဲ့ပြည်တွင်းမှာလည်းပဲเนาะမိတို့ပင်စိုးစိကမှုเนาะပြည်တွင်းမှာလည်းပဲဒီကုဏ္ဏတော့ကျွန်တော်တို့ဒီမြို့မတူတဲ့เนาะအဲလူနည်းစုနဲ့လူများစုကြားရရအပြန်အလန်အပြန်အလန်သဘောတူညီမှုတွေပေါ့เนาะအဲ့ပုံမှာမူတည်ပြီးတော့မှပဲကျွန်တော်တို့ပူးပေါင်းဆောင်ရွက်မှုတွေကစကားပြောနေဖြစ်တယ်အခြေခံပြဿနာဒါပဲเนาะအခြေခံပြဿနာဒါပဲအဲ့တော့သို့တော့အရှိတရားကเนาะတမျိုးကြီးဖြစ်နေတာဒါတွေကအကုန်လုံးကရောသွားနေတာဘာကြောင့်လဲဆိုတော့ကျင်အကောင်ဆုံးက regional based federal ဖြစ်တယ်လက်တွေ့ကြတာပါဖြစ်တယ်လဲဆိုတာကြောင့်လက်တွေ့ကြတာပါဆိုတော့ပင်လုံးကိုအခြေခံပြည်ပြဿနာဖြေရှင်းပြီးတော့เนาะဒီလူမျိုးစုကိုအခြေခံတဲ့ပြဿနာပြန်ကင်တွယ်ရပါဖြစ်တယ်သို့တော့ပြည်တွင်းရဲ့အခြေအနေပြည်တွင်းမှာရှိတဲ့နိုင်ငံသားတွေရဲ့အခြေအနေကြတော့အများစုက regional federal ကိုသွားချင်နေကြဖြစ်တယ်နော်ကျွန်တော်ဒီလိုတွေ့ရတယ်အဲ့တော့ပင်လုံးကိုခြေခံတဲ့လူမျိုးစုအနေထားဆိုတာခေါင်းစဉ်တတ်တာဖြစ်သွားပြီနော်အဲ့တော့ပြဿနာကဘယ်ကစလဲဆိုတော့လူမျိုးစုကိုခြေခံတဲ့ Federal နေရာမှာပြဿနာစတယ်အဲ့ပြဿနာဒီနေ့ဒီကျန်နေတယ်ဒါနဲ့တကယ်တကယ်နိုင်ငံထဲမှာရှိတဲ့လူအများစုကပြောမှာဆိုလို့ရှိရင် Federal ကိုဟောဒီ Regional ကိုခြေခံတဲ့ Federal ကိုသွားချင်နေတာဖြစ်တယ်နော်အဲ့လိုပေါ့နော်ဖြစ်တာအဲ့လိုပေါ့နော်ရှင်းဟိုဖြစ်တဲ့နာဖြစ်ဖို့နှိစက်တာနောက်တစ်ခုကရှင်းရမှာတကယ်ဖြစ်နေတာအဲအဲ့အချက်လေးချက်ကเนาะရောနေเนาะအဲ့ကြတော့ကျွန်တော်တို့ကပြဿနာကိုပြဿနာအနေနဲ့အရင်ရှင်းအရင်ရှင်းပြီးရဲ့အခါမှာဖြစ်တဲ့နာကိုဆက်လောက်ရမယ်သဘောတရားမျိုးရှိတယ်เนาะအဲ့လိုမျိုးရှိတယ်အဲ့တော့ဒါတွေကဘယ်လိုပြောရမလဲဆိုရှင်ကျွန်တော်တို့ကမပြောလဲမပြီးဘူးเนาะပြောကိုပြောမှဖြစ်မှာပြောတဲ့အခါမှာလဲလွတ်လပ်လပ်လပ်ပွင့်ဝင်လင်းလင်းနဲ့ยืนยืนเนี่ยดิปฏิญาณเอาဖြည့်ရှင်းရမှာအဲ့လိုဖြည့်ရှင်းလို့မပြေလဲဥစဉ်နောက်ဆုံးစစ်ပွဲစီမြဲဥတော့မှာအဲ့တော့နိုင်ငံရေးပြဿနာတွေကိုနိုင်ငံရေးနဲ့ဖြည့်ရှင်းမရလို့ရှိရင်စီအနည်းကိုပြန်ရောက်သွားဒီတရားဒီတိုင်းကိုတော့တန်တရားလဲသွားမှာဖြစ်တယ်เนาะအဲ့လိုအခြေအနေလေးရှိတယ်အဲ့တော့လက်ရှိအနေထားကတော့ကျွန်တော်တို့ကဒီတိုင်းရင်းသားเนาะဒီလက်နက်ကိုင်အဖွဲ့အစည်းတွေနဲ့เนาะအဖွဲ့အစည်းတွေနဲ့ဒီဘက်ကကျွန်တော်တို့ဒီ
ဟိုဘောเนาะဒီမြန်မာအဖွဲ့မြန်မာလူအဖွဲ့အစည်းเนี่ยဂျားထဲမှာဒီမျိုးစုเนี่ยဂျားထဲမှာအပြန်အလှန် agreement တွေလုပ်ဖို့ပဲဖြစ်တယ်เนาะအဲ့ဒါဒီတော်လန်ရေးမြန်ချင်းเนี่ยเนาะနိုင်ငံအခြေခံကြားသွင်းနိုင်ငံရေးပြဿနာဖြေရှင်းခြင်းရဲ့အဓိကလုပ်ကိုလုပ်ရမယ့်အလုပ်တစ်ခုဖြစ်တယ်เนาะဒါကိုကျွန်တော်တို့ကြောင်းထုတ်ထားလို့မရဘူးဒါကိုလုပ်ကိုလုပ်ရမှာဖြစ်တယ်အဲ့ဒါကိုလုပ်နိုင်တယ်တက်တည်ပြနိုင်တယ်ဆိုတာနဲ့တပြိုင်နက်တည်းเนาะတက်တည်ပြနိုင်တယ်ဆိုတာနဲ့ပြိုင်နက်တည်းကျွန်တော်တို့ကနိုင်ငံရေးကရှေ့ရောက်သွားမှာဖြစ်တယ်เนาะအဲ့လိုပဲအဲ့တော့ခါကြလက်ရှိဒီတာကိုတနေ့ကကျွန်တော်ပြောခဲ့ပြီအဲ့တော့ဘာဖြစ်လဲတိုင်းသားတွေအရင်မျောလဲနေเนาะဖက်ဒရယ်ကိုအရင်မျောလဲနေသို့တော်လည်းပဲဒီကတိကိုကိုဘသူမှတာဝန်မခံရဘူးဖြစ်နေတယ်เนาะအဲ့လိုဖြစ်နေတဲ့အတွက်ကြောင့်ကျွန်တော်တို့ကနှုတ်နှေးနေတယ်အဲ့ခါမှာဘာဖြစ်လာလဲဆိုတာကကြတော့ခုနကကုကီနဲ့လွတ်မြောက်ရေးဆိုတဲ့ခေါင်းစဉ်စီကိုဆက်သွားတယ်เนาะဆက်သွားတယ်ဒါပါတော့လက်ရှိအခွင့်အရေးမှာဘယ်လိုပဲဖြစ်ဖြစ်လာလက်ရှိအနေအထားမှာအာဒါအခွင့်အရေးဖြစ်တယ်မအလာရဲ့เนาะစဒီဘယ်လိုပြောစစ်အာဏာရှင်ကအင်းအင်းအားနေွားတယ်အင်းအင်းအားနေဆိုတာဒီအခွင့်အရေးကိုငါတို့ယူလိုက်လို့ရှိရင်တော့ငါတို့လည်းအရင်လိုအတိုက်ခံရမှာမဟုတ်တော့ဘူးငါတို့လည်းလွတ်မြောက်သွားမယ်ဆိုပြီးတော့ပူးပေါင်းဆောင်ရွက်ဖို့အတွက်เนาะတဖြည်းဖြည်းချင်းပြင်လာတယ်အဲ့လိုပြင်လာပြီးတော့မှကုပ္ပီနဲ့ကိုလွတ်မြောက်ဖို့အတွက်ကြိုးစားလာကြတယ်ဒီကြားထဲမှာလည်းเนาะဘာရှိလို့ရှိရင်ရှေ့မှာအားကြစရာနမူနာတွေရှိရဲ့အဲ့ဒါအားပါအောင်ရှင်ဝဟုတ်ပြီเนาะအဲ့တော့ဝကဘာလဲဆိုလို့ရှိရင်သူကဒီရင်းကြီး agreement နောက်ပိုင်းမှာလာသူ့ပြည်နဲ့သူထူထောင်တယ်သူခွင့်ရရရတယ်တပြည်နဲ့အင်အားကောင်းလာတယ်ကောင်းလာတဲ့အချိန်မှာတကယ့်ကိုကိုပိုင်အုပ်ချွတ်ခွင့်ရနော်ကိုပိုင်ကုတ်ချက်ရကိုပိုင်အစိုးရနဲ့ကိုမတာကိုရက်တည်တဲ့ပြည်နယ်လေးတစ်ခုဖြစ်နေတာကိုနော်တွတ်လက်သွားမတွတ်ရဘူးနော်အဲ့လိုဖြစ်နေတဲ့ပြဿနာကိုဟလာနိုင်ငံရေးလည်းမတွတ်ရဘူးနိုင်ငံရေးကမင်းတို့ကလူနည်းစုပဲကွာမင်းတို့ကရှမ်းပြည်ရဲ့အပိုင်းအစားပဲကွာလို့မပြောရဘူးအဲ့လိုတစ်ဖက်မှာစီးရလည်းမတွတ်ရဘူးဘာလို့လဲလက်နဲ့ကင်ထားတယ်နော်အဲဟိုဘလို့ပဲဖြစ်ဖြစ်အနေဒါရအင်အားအထက်လျောက်ကောင်းတယ်လက်နဲ့ရှိရကြောတော်တော်ခံရှိတယ်အဲ့ကမှာစီးရလည်းမတွေ့ရဘူးနိုင်ငံရေးရမတွေ့အဲ့ဒါကိုနည်းနည်းတိုင်းသားအဖွဲ့စီးရအကြအဲ့လိုအကြတယ်လုပ်ရင်လည်းရတာပဲဆိုတော့တွေ့ရတဲ့ခါမှာကျန်တဲ့တိုင်းသားအဖွဲ့စီးတွေကလည်းကုပ္ပီနဲ့ကိုလွတ်မြောက်ရေးကိုဘလို့အယုံထားတယ်အယုံထားအယုံထားတဲ့ခါကျတော့တဖြည်းဖြည်းနဲ့ဟလာဒီကျွန်တော်တို့ဒီတော်လန်ရေးကဟိုတဟိုတစ်ဘက်ကလိုက်ပါလဲပြောပြပါတော်လန်ရေးကရှေ့ကိုသွားနေရင်လည်းဗာဖြစ်လာမလဲကုပ္ပီနဲ့ကိုလွတ်မြောက်ဖို့ကြိုးစားလာကြတာဖြစ်နေနော်အဲ့တော့ကုပ္ပီနဲ့ကိုလွတ်မြောက်ဖို့ကြိုးစားလာကြလာနဲ့တပြိုင်နက်တည်းနော်သူတို့ကကိုပိုင်အုပ်ချုပ်ရေးအတွက်နော်ကိုကျမကိုဖန်တီးဖို့သူတို့ကြိုးစားလာကြဓာတ်တို့ညီညာမှုဆိုတာတပိုင်နော်ဒါကဓာတ်တို့ညီညာမှုစီမရောက်သေးဘူးကိုကျမကိုဖန်တီးခွင့်ကိုသူကအရင်တိစောက်ပါဟုတ်ပါနော်အနာကင်ထားမယ်ကုပ္ပီနဲ့ကိုကအချုပ်မယ်ကိုကဥပဒေပြဋ္ဌာန်းမယ်နော်အဲ့လိုပြဋ္ဌာန်းရင်နဲ့ကုကျမကိုဖန်တီးခွင့်ကိုဟလာခုနကပြည်နယ်တွေကအတိအကျစူးစမ်းလာကြမှာဖြစ်တယ်နော်အဲ့တော့ကျွန်တော်တို့ကလက်ရှိအနေထားအရပေါ့နော်လက်ရှိအနေထားအရကျွန်တော်တို့ဒီ NUG အနေနဲ့နော်ဒါလောလောဆယ်တတိုင်းပြည်လုံးကိုကိုစားပြုတဲ့တည်ထောင်စုအစိုးရအနေနဲ့ရွေးကောက်ပွဲကနေထွက်လာတဲ့ legitimacy ကိုကင်ထားပြီးတော့တည်ထောင်စုအစိုးရအနေနဲ့တတိုင်းပြည်လုံးကိုဟလာတိုင်းပြည်လုံးကိုဥဆောင်တယ်တိုင်းပြည်လုံးပေါ်မှာအာဏာတက်ရောက်တယ်ဆိုတဲ့အနေနဲ့ရှောက်လန်းလာတာဖြစ်တယ်တော်လိုင်းစရတယ်ရှောက်လန်းလာပြီမဲ့တပြည်ရှောက်လန်းရင်ရှောက်လန်းရင်နဲ့เนาะတပြည်ရှောက်လန်းရင်ရှောက်လန်းရင်နဲ့ပြည်နယ်တွေကကိုယ့်ကျွန်မကိုဖန်တီးဖို့ကိုယ့်ဟာကိုစူးစမ်းလာကြရတယ်လာကြတာနဲ့အများဘာဖြစ်လာလဲဆိုလို့ရှိရင်ဖက်ဒရယ်ဆိုတဲ့ဇာကားကိုဖက်ဒရယ်ဆိုတဲ့ဇာကားကိုတကယ်လေးစားပြီးတကယ်လိုက်နာရမယ်ဆိုလို့ရှိရင်เนาะပြည်နယ်တွေထဲမှာပကဖတွေပအဖတွေပလဖတွေလုပ်လို့မရတော့အုတ်ချွေရေးအရာဝင်ရောက်ဆက်ဖက်လို့မရတော့အဲ့တော့လောဆယ် agreement လည်းမရှိဘူးကျွန်တော်တို့ကဟုတ်လားအဲ့တော့ဒီကုလလျောင်းဒီဒေါ်လာရေးကာလမှာ federal နဲ့ပတ်သက်တဲ့ငါတို့ဝိုင်းတိုက်ကြမယ်မဟုတ်လားဝိုင်းတိုက်ကြမယ်ဝိုင်းတိုက်ကြပြီးငါတို့ဘယ်လိုဘယ်လိုလားဟိုပြန်ဆကြမယ်လားဆိုတော့ agreement ကမရှိဘဲနဲ့เนาะ agreement မပြတ်ဘူးပေါ့ဗျာ agreement မပြတ်ဘဲနဲ့လုပ်လိုက်တဲ့ခါကျဘာလို့တဖြည်းဖြည်းနဲ့အဲပြည်နယ်တွေကကိုယ့်ကျမကိုဖန်တီးနိုင်တဲ့အဆင့်ကိုရောက်သွားတယ်။အဲ့လိုရောက်သွား agreement မရှိတဲ့အခါကျဝင်ရောက်ဆွဲဖက်ဖို့ဆိုတာမဖြစ်နိုင်တော့ဘူး။နောက်တစ်ခုကဘာလဲဆိုလို့ရှိရင်လွတ်တော်ကိစ္စဖြစ်တယ်။အဲ့တော့ပြည်တော်စုလွတ်ပြည်တော်စုရွေးကောက်ပွဲမှာနိုင်ထားတဲ့နိုင်ငံရေးအဖွဲ့အစည်းကเนาะအဲ့ဒီထဲမှာဟလာအဲ့ဒီထဲမှာဒီပြည်နယ်တွေအပေါ်မှာကိုစားပြုတဲ့ပြည်နယ်တွေကနေရွေးကောက်တင်မြှောက်ထားတဲ့လွတ်တော်အမတ်တွေနဲ့လက်ရှိဒီပြည်နယ်အသီးသီးမှာနော်အုတ်ချုပ်ရေးနဲ့စီးရေးနဲ့အုတ်ချုပ်ရေးအကောင့်ထော်အထယ်ဖောလာနဲ့လင့်ကပြတ်နေတာပုံများတယ်ဟုတ်နော်လင့်ကပြတ်နေပါဘာလို့လက်ရှိရွေးကောက်ပွဲနိုင်အမတ်တွေနဲ့အဲ့ဒီပြည်နယ်ရဲ့အုတ်ချုပ်မှုတွေကခွင်းစပြတ်တပြိုင်တည်းလည်းပါစ
ียเปี๊ดีลุดอกกูจะเอาดีลุดอกเปี๊ยมเอาลุดอกกูจะเอาพี่เด็กด้วยจ้ะเสียเปี๊ยมามาป่าวันนี้อเมริกาบาลเลยสุดเสียนั่นไงตีนี่แหละตีเนี่ยตีนี่ก็จะตัวอะไรปีดาวสุดปอมาปีเนี่ยดีปอมาเสร็จตัวปีนี้มันมูไหนจ้ะไม่ใช่เนาะโอ้ยังคนได้สูวันอาปีเอชพอบ่ะโอ้ปีเนี่ยจ้ารอบาปีเอชเลมดูอะไรไม่ใช่มาบ่เนาะไอ้กูจะเอาอยู่อุตส่าห์ดีกาตะเกียตะเกียปีเนี่ยมาสี่เดะในงานยี่เฟสซีซีเฟสซีบอกว่าจะต้องยังจ้าวไอ้เราจ้าวอะไรขาดจ้าวแล้วจะทำให้สีกันท่าเร่ปีดาวสุกูจะพิวานี่จะช่วยเนี่ยจงเวลามาคุณนี่อยากพิจารณาจงเวลาจงเวลาจงเวลาเนี่ยปีดาวสุกูจะพิลุจี้อาบาพิลามเลยส่วนเช่นต่อมาปีกูจะพิวิชิจะพิจารณาอะไรนะเอาปีนี้รีบมาอาจจะต้องยังทำมุ่งสิ่งเราไอ้ลูกพิลามไหนเนี่ยเนาะไอ้เราส่วนเช่นจะนอนรับบาลส่วนเช่นดีเฟสซีกับไอ้ลูกจงลาส่วนเช่นในงานนักการมาเลยเว้ยถ้าหัวจะนอนรับอาจารย์เราตีมาพิวะเนาะจารย์เราตีมาพิวะจารย์เราก็พี่น้องสู้กูกูทราบอยู่เลยแต่ในงานหลวงกูทราบอยู่ว่าลูกพี่กูจะได้เปลี่ยนแค่ถ้าจะแค่ตัวอะไรสักดีจ้าเลยมาดีจารย์เราดีพัฒนาเนี่ยพัฒนาพี่เอ็กซ์เรมเอว์มอดิฟายเปลี่ยนมาแล้วอัปเดตเปลี่ยนมาแล้วพี่ตัวพี่จะทำพี่เลยเออถ้าใครเล่ามาตัวจู่ๆจู่ๆอะไรพวกนี้ NUCC ตัวพวกนี้จู่ๆไปไหมที่ NUCC ก็กูฟอร์ชูพวกนั้นละแต่แค่พิชิตโลละเนาะอาจารย์ยอดตัวอะไรกันมาเจ็ดเดือนจังทุ่งท่าไรด่ากันแต่แกกูเพื่อเตรียมมาพิจารณาละไอ้เนาะพิจารณากันบางทีดีเอ็นยูซีซีโอทราบพวกเรียมาเลยเนาะทราบพวกเรียมาเลยทราบพวกเรียมาเลยข้าเจ้าเราต้องลุกมีอ่ะไม่รู้มากวากินพิมลาไอ้ลูกวากินพิมลาเลยข้าพิจารณาเสียดีกว่าที่ลงเนี่ยแยกกันเลยอ่ะที่หลังของตัวแล้วมันจะใส่เนี่ยมันจะใส่เนี่ยพวกซีดีลุยป้าเนี่ยป้าเลยข้าเจ้าเราแต่แกเด็กแกดีจนเราดีได้นั่นหลิงรู้สึกตั้งแต่ไปป้ากันมา NGO เรื่อย CSO เรื่อยลาตัวไปก่อนดีเด็กคนรู้จบป้าตัวแรกข้าจะไอ้มา NUCC อะเพื่อเรียกสารด้วยชิตูรุมยาละตูรุมยาเลยประเด็นยินชัดประเด็นยินเลยลาชาตาเลยพังมาทุ่มลาแล้วทุ่มลาแล้วเลยไปถ้ากูทุ่มลาเอาเปลี่ยนเสียงมีดอกเปลี่ยนเสียงพวกซีดาดูเนาะอันที่กางเสียงเปียงนาดูเนาะนอกจากอันที่พี่ได้มีอันที่พวกซีดาเลยมันโลกนั่นก็จะได้ยากแต่ไม่เจนนี่แค่ไอ้แต่ไม่เจนนี่เลยก็จะรอที่หาวุฒิช่างมาชี้นานนั่นเป็นยังไงเนี่ยแต่ยินดีปีนี้รีบออกมาอ๋อท่านต้องยังมาจ้าวันเขาเรียนเนาะอ๋อท่านต้องมาจ้าวันไอ้เราพัฒนาแต่ยินดีปีนี้รีก็นิวจีน่ากูไล่เดี๋ยวนับจ้ารอกูลังกูชอบไอ้เราปีนี้รีกูลังกูชอบเลยกูลังกูชอบเนี่ยอดีตตัวดูไอ้เราก็เนาะตัวดูปีนี้เนี่ยกูน่าเนาะอ๋อจะบ่าวพี่เนี่ยทุเรศมาจ้าพี่เรามาไอ้เราสองหลานใจเนี่ยใจเนี่ยพี่เนี่ยดีๆอ่ะตัวนั่นตัวสู้เพื่อนพี่ตัวใหญ่กันจะมาที่สู้กันยิ่งบัวเยี่ยมมาแทนหนุ่มยิ่งยามุสวะพี่สาวมาพอทำมาแต่กูอ่ะกุ๊กจะมากับแฟนที่กูยินเล่าเนี่ยพี่เรามาบัวเยี่ยมแทนหนุ่มยิ่งยามุสวะพี่สาวเนี่ยมีพี่งาเปล่าอะไรเพื่อนเรื่องสิวจันทร์รู้ว่าเปลี่ยนตัวไหมลาลาบิวมีเนียเลยและสิ่งนี้ท่าเนาะและสิ่งนี้ท่าไอ้ลุงอยู่มีเนียไอ้ลุงพี่แค่รู้สิ่งยังจันทร์รู้ก็ในงานแต่การเนี่ยอาเทปีเรื่องอากูเว่เนาะปีเรื่องเนี่ยสุจิมุเนี่ยปีเรื่องอากูเว่เนี่ยเรื่องอะไรมาพี่เด็กพระเจ้าหลวงตัวเช่นจันทร์รู้มาแต่กูน่ารู้ว่าเนาะที่ปีเนี่ยพังส่งลุงโยพังส่งงานนี่เปลี่ยนติมแม่พี่ท้าดอเพื่อสี่เยลูในงานแต่การติมแม่พี่อ่านหนังสือตัวอะไรแล้วติมพี่อ่านหนังสือตัวเปลี่ยนจันทร์รู้ว่าที่ลุงโยปอบเอาลาบอตัวก่อนเนาะကျွန်တော်တို့ကတသွေးတသားနဲ့ရှိချောင်းကိုနောက်တစ်ဆင့်ပြန်တက်တည်ပြရမယ်ပုံမှန်ဖြစ်တယ်။ညီပြင်ကနေပြီးတော့ထွက်ပေါ်လာတဲ့ခုနကကုတ်ပြင်းနဲ့ကိုတိဆောက်ရင်းနဲ့ထွက်ပေါ်လာတဲ့အုတ်ချိုရဲ့အဖွဲတွေကနေပြီးတော့စုပေါင်းပြီးတော့မှเนาะဒီခုနကဒီဖက်ဒရယ်စီကိုပြန်ပြီးတော့ပြန်စကားပြောအောင်လုပ်တာဖြစ်သွားတယ်။เนาะအဲ့လိုမျိုးလှမ်းမြင်နေရတယ်เนาะအဲ့လိုမျိုးလှမ်းမြင်နေရတယ်။အဲ့တော့ဒါမှမဟုတ်ဒါလက်တွေ့ကြကားလက်တွေ့ကြ။ဘာကြောင့်လဲလို့ရှိရင်သူတို့ကကုတ်ပြင်းတွေကိုကာကွယ်တယ်။နံပါတ်၁ကုတ်ပြင်းတွေကိုကာကွယ်။ကုတ်ပြင်းတွေနဲ့ကုတ်လူမျိုးကိုကာကွယ်ကြတယ်။နော်ကုတ်ပြည်သူတို့ကာကွယ်ကြတယ်။အဲ့လိုကာကွယ်ကြတဲ့အခါမှာပြည်သူတွေရဲ့ယုံကြည်မှုကိုရတယ်။ပြည်သူရဲ့ပူပေါင်းဆောင်ရွက်မှုကိုရတယ်။ပြည်သူရဲ့ယုံကြည်မှုနဲ့ပြည်သူရဲ့ပူပေါင်းဆောင်ရွက်မှုရတော့ပြည်သူတို့ပြန်ပြီးအုပ်ချုပ်လို့ရသွားတယ်။အုပ်ချုပ်လို့ရသွားတဲ့ကြောင့်ဒီပြည်နယ်မှာဒီအဖွဲ့အစည်းကဒီပြည်သူတွေပေါ်မှာတကယ်ကိုအုပ်ချုပ်နိုင်တယ်ပြည်သူရဲ့ယုံကြည်မှုအပြည့်ရှိရဲဆိုရက်တကယ်ဒီဖက်တိုနော်ဒီဖက်တိုပိုင်ဆိုင်သွားဒီဖွဲ့စည်းပြီးရင်ဒီပြည်သူတွေကပြီးရဲ့ဆိုဖြစ်သွားအဲ့လိုနဲ့ပြည်နယ်တိုင်းပြည်နယ်တိုင်းမှာအဲ့ဒီဖွဲ့စည်းကြီးအကုန်လုံးက
ပြန်ပြီးစုပေါင်းပြီးတော့မှဖက်ဒရယ်ကိုပြန်ပြီးတော့စကားပြောကြမယ်ဆိုလို့ရှိရင်သူ့အနေနဲ့သူလာခုနအမြေပြင်ကနေပေါ်ပေါက်လာတဲ့အဖွဲ့အစည်းတွေကနေစုပေါင်းလာတဲ့ပြည်ထောင်စုဖက်ဒရယ်ကပေါ်လာတယ်အဲ့ဒါပဲဒီနေ့အဖြစ်ဖြစ်ပထမအစပြီးပြည်နယ်ပေါ်မှာအခြေခံတဲ့လူမျိုးစုမှာအခြေခံတဲ့ဖက်ဒရယ်ကအရင်ပေါက်ွားလာမှာဖြစ်တယ်လက်ရှိတက်လာတဲ့ဘဝအဲ့ဒီကနေပြီးတော့မှကျွန်တော်တို့ကအစုအဖွဲ့အသေးလေးတွေဒီစကားပြောကြပြောစကားပြောကြအဲ့လိုဖြစ်လာတဲ့ခါကျမှတော့ရှင်းနေတာပြန်ရှုပ်သွားမယ်နော်ရှင်းနေတာပြန်ရှုပ်သွားမယ်ဘာကြောင့်လဲဆိုတော့ရှင်ခုနရှမ်းပြည်နယ်တွေမှာဆိုလို့ရှင်တဲ့လူမျိုးစုတွေအများကြီးရှိတယ်เนาะကျန်တဲ့ပြည်နယ်တွေတူအနေတူပေါ့เนาะညီချင်းမှုတူတဲ့ကိစ္စတွေလာဟိုနေသားတွေအများကြီးရှိတယ်เนาะအဲ့ဒီခါကျတော့မှာဒီ limitation ကိုပြန်ပြီးစကားပြောကြတဲ့ခါကျမှာเนาะနောက်လူငယ်တွေကလည်းများများဥဆောင်လာကြမယ်ဆိုလို့ရှင်ရင်ဘာလို့လူငယ်တွေကြားထဲမှာဒီစိတ်မရှိဘူးနော်အဲ့ဒီကနေမှကျွန်တော်ဘာဖြစ်လာမလို့ရှင်ဒီလူမျိုးကိုအခြေခံတဲ့ဖက်ဒရယ်ကိုကြိုးစားရင်းနေမှဒေသကိုအခြေခံတဲ့ဖက်ဒရယ်အဖြစ်ပေါက်ပေါက်တော့ပေါက်ခွာလာလိမ့်မယ်နော်အဲ့လိုဖြစ်လာတယ်ဘာကြောင့်လဲလူမျိုးစုကိုအခြေခံပြီးတော့လက်တွေ့ကြကြတိစောက်တော့ခက်သွားပြီရှစ်ပြည်နယ်လည်းမရတော့ဘူးဒီနယ်30နယ်လည်းမရတော့ဘူးနော်အဖွဲ့ရသေးသွားတဲ့ခါမှာပို့ပြီးတော့ခက်ခဲသွားမှတိုင်တာမျိုးလည်းဖြစ်သွားနိုင်တယ်နော်အဲ့လိုဖြစ်သွားနေတဲ့ကမှာအလွယ်ကူဆုံးဖြစ်တဲ့အဲလူငယ်တွေကလည်းတစ်ဖက်နဲ့တစ်ဖက်ကြမှာတသားလည်းရှိတဲ့အတွက်ကြောင့်အဲ့ဒီကြမှာ regional federacy ကိုပြန်သွားတဲ့အနေအထားမျိုးလည်းဖြစ်သွားနိုင်တယ်။ဒါကတော့ဒီရွေးကောက်ပွဲနောက်ကာလပေါ့နော်တော်လိုင်းအလွန်ကာလနော်ဒီဖက်ဒရယ်အခြေခံဥပဒေပေါ်ပေါ်ရေးလှုပ်တဲ့ခါမှာလူကြီးတွေဥဆောင်မလားလူငယ်တွေဥဆောင်မလားပေါ်မှာမူတည်လိမ့်မယ်။လူငယ်တွေဥဆောင်မယ်ဆိုရင်ပြဿနာကနော်ငယ်ကြုံငယ်တာလည်းမဖော်ဘူးတမိုင်းကြဟောင်းနေလည်းပြန်မလန်ဘူးဆိုလို့ရှိရင်เนาะလူငယ်တွေကသာဥဆောင်မှာဆိုလို့ရှိရင်ဒီဖက်ဒရယ်ဒီမိုကရေစီเนาะအေဟွာကြီးကပြည်တော်စုကြီးကအမြန်ဆုံးပေါ်ပေါက်လာလိမ့်မယ်အမြန်ဆုံးနဲ့အလွယ်ကူဆုံးပေါ်ပေါက်လာလိမ့်မယ်เนาะဒီလိုမျိုးကျွန်တော်တို့ကမျှော်လင့်ရတာเนาะဒီလိုမျိုးမျှော်လင့်ရတာအဲကြတော့လက်ရှိနေသားမှာပေါ့ဗျာလက်ရှိနေသားမှာတော့ဘယ်လိုလဲကလူတွေကတစ်ဖက်မှာသူကအားနေကြတဲ့အားသာကြဆိုအလုံးတွဲနေရအဲ့တော့နိုင်ငံရေးအရာမဖြည့်ရှင်းမဲနဲ့တချို့ဟာတွေကစီးရေးအရာဘလို့မဖြည့်ရှင်းလို့မရဘူးအဲ့လိုပြဿနာရှိတယ်။နိုင်ငံရေးဖြည့်ရှင်းတဲ့အခါမှာဒီအထက်မှာကွာနော်အတူတူနေလိုတဲ့စိတ်ညီကိုသဘောထားစိတ်ကရှိမှရမှာအဲ့တော့ကျွန်တော်တို့အခုဒီကနေပေါ်ပေါက်လာလို့ရှင်လူမျိုးစုအကြီးအသေးသေးပါစစ်တပ်အကြီးကြီးကပေါ်လာမှာဟုတ်တယ်နော်အဲ့တော့ခုဖြစ်နေတာကဘာဆိုရင်ခုနကတော့ကိုယ့်ဂျမားကိုအရင်ဖန်တီးလိုက်တယ်ကိုယ်ပိုင်စစ်တပ်နဲ့ကွာနေလိုက်တယ်နော်ဒါကိုသဘောကျတို့တော့ဘာဖြစ်လာလဲဆိုတဲ့ခါကြတာခုနကကိုယ်ပိုင်စစ်တပ်ထောင်တဲ့အခါမှာခုနကစစ်သားဥယျာဉ်နဲ့တဲ့လူမျိုးစုရှိမယ်စစ်သားဥယျာဉ်များတဲ့လူမျိုးစုရှိမယ်အဲ့ကမှာစစ်အင်အားတခါပြန်စကားပြောလာကြမှာအဲ့လိုစကားပြောလာတဲ့ချပြောလာကြတဲ့အခါကြတော့တခါခုနကပေါ့နော်နိုင်ငံရေးအရာတကယ်ကိုဓာတ်တူညီမြနေခြင်းနဲ့စိတ်သက်ရှိမှသာလျင်နေလို့ရမှာဖြစ်မှာအဲ့လိုနေလို့မရလို့အဲ့ဒီစိတ်သက်မရှိလို့ပြန်ပြီးစကားပြောရမှာဆိုလို့ရှိရင်နိုင်ငံရေးရမပြေလည်လို့ဆိုရတဲ့ပြန်နေစီးရစီပြန်ရောက်သွားပါဟုတ်တော့ဒီလိုပြဿနာရှိတယ်အဲ့ဒီခါကျတော့เนาะဘယ်လိုပဲဖြစ်ဖြစ်ဒါလက်တွေ့စိတ်ကူးရင်လို့မရဘူးကျွန်တော်အကောင်းဆုံးပဲเนาะလက်တွေ့ရလက်တွေ့ပဲသဘောတရားအဲ့လိုမျိုးရှိတယ်เนาะအဲ့ဒီခါကျတော့ကျွန်တော်တို့ကတကယ်ပေါ့เนาะတကယ်เนาะဒီကျွန်တော်တို့နိုင်ငံရဲ့ပြဿနာဒီနိုင်ငံရေးပြဿနာဒါလည်းအဓိကဖြစ်တယ်နိုင်ငံရေးပြဿနာကိုဖြည့်ရှင်းတဲ့အနေနဲ့စစ်ပွဲတွေရပ်သွားမှာဖြစ်တယ်။နိုင်ငံရေးပြဿနာကိုဖြည့်ရှင်းဖို့ဆိုတာကတကယ်ကိုပြည်ထောင်စုသားစိတ်လူနည်းစုဖြစ်စေလူမျိုးစုဖြစ်စေတကယ်ကိုပြည်ထောင်စုသားစိတ်ဖြစ်ဖို့လိုတယ်။ဒါပေမဲ့အဲ့ဒီစိတ်ကိုတကယ်တွေ့ရတာကလူငယ်တွေရဲ့လူငယ်မျိုးဆက်တွေမှာတကယ်တွေ့ရတယ်။နော်။လူငယ်မျိုးဆက်တွေမှာတကယ်တွေ့ရတယ်။နောက်တစ်ခုကဒါတွေကိုသူ့မှန်တဲ့ကာမားတယ်။တမိုင်းကြောင်းနေနဲ့ပြန်ပြီးရှင်းကြမယ်ဆိုလို့ရှိရင်တမိုင်းကိုဘယ်ထိပြန်ကောက်မလဲပုံမူတည်ပြီးတော့ရှုပ်ကုန်ကြလိမ့်မယ်။နော်။ဒါကြောင့်လဲဒီနေ့အထိကျွန်တော်တို့မြန်မာနိုင်ငံမှာစိုးတဲ့ပြဿနာကဘာလဲဆိုရှင်အတွေ့အကြုံရှိပြီးသားဖြတ်တန်းခဲ့တဲ့နိုင်ငံရေးသမားမှန်သမျှမှာအမဲဆက်တွေเนาะအမဲဆက်တွေရှိနေတဲ့ပြဿနာဖြစ်နေတာဒါကြောင့်မလို့ကျွန်တော်ကရှေ့ဆက်ပြီးတော့အနာဂတ်နိုင်ငံတွေကိုလှလှပပเนาะတန်တန်ရှင်ရှင်တိဆောက်ချင်တယ်ဆိုလို့ရှင်တက်နေသမျှလူဟောင်းတွေเนาะတက်နေသမျှလူဟောင်းတွေအသက်ကြီးတဲ့လူတွေမတုံးမနဲ့တမိုင်းမရှိတဲ့တမိုင်းမရှိသေးတဲ့တမိုင်းအစ်စ်နဲ့သွားမယ်လူငယ်တွေနဲ့သွားမယ်ဆိုရင်ကျွန်တော်တို့ကအာဂတတွေပြောက်เนา
เนี่ยปฏิณาอห้องนี่ยัดตั้วพี่เนาะเราอ่ะชื่ออนาคตก็ก้องๆหมู่ๆติ๊อกနိုင်มั้ยเนี่ยตามမျိုးလို့ကျွန်တော်ကမြင်တယ်เนาะအဲ့တော့ဘယ်လိုပဲဖြစ်ဖြစ်ဒီကားရဲ့အဖြေကလူငယ်တွေဥစားပေးရမယ်เนาะလူငယ်တွေဥစားပေးရမယ်လူငယ်တွေကပြဿနာနေတယ်လူငယ်တွေကလောဘနေတယ်လူငယ်တွေကပွင့်လင်းတယ်လူငယ်တွေကပို့ပြီးတော့ရိုးသားတယ်လူငယ်တွေကအပြစ်ကင်းတယ်လူငယ်တွေကအပြစ်အများကြီးလုပ်မထားဘူးသေးဘူးเนาะဒါကြောင့်မလို့လူငယ်တွေကအပြစ်ကင်းတယ်အဲ့တော့ဟိုလူကြီးတွေထဲမှာတော့ကိုယ်တိုင်မလုပ်ချင်သေးတဲ့အကိုအတန်ဝဲကလုတ်တဲ့ခါမှာကိုကရောဘီနာမည်ပြည့်ပြီးသွားတာရှိတယ်เนาะခွဲတန်းယူလိုက်တယ်လို့ဖြစ်တာပေါ့ဗျာသိလားခွဲတန်းယူလိုက်တယ်လို့ဖြစ်တယ်အဲ့တော့ဟိုခွဲရပါပစ္စည်းကိုခွဲတန်းယူလိုက်တာတဲ့ရပါပစ္စည်းကိုခွဲတန်းယူလိုက်တာဖြစ်တာ ਨੇ တပြိုင်တည်းကိုတော့တိုက်တဲ့ထက်တော့ကိုမပါဘူးခွဲတဲ့လည်းကိုမပါဘူးဝိစုကိုလက်ခံလိုက်တာတပြိုင်တည်းကိုလည်းတစ်ခုဖြစ်သွားတယ်เนาะအဲ့လိုနဲ့ဒီတမိုင်းချောင်းအဟောင်းနဲ့လူဟောင်းတွေကိုတုံးနေမယ်ဆိုလို့ရှိရင်ဒီလူဟိုင်းတွေကဘောနော်ဟိုရဲ့တမိုင်းတွေကပေကျန်နေရများတယ်ပေကျန်နေရတဲ့အတွက်ကြောင့်အခုလာမဲ့တမိုင်းကိုလူတစ်တီလူငယ်တွေနဲ့ကျွန်တော်တို့သွားရမယ်အဲ့တော့အရင်တော့ဖြစ်ခဲ့တဲ့ကိစ္စတွေအကုန်လုံးအဖေအမေအဖိုးအဝါလက်ကပြဿနာကြီးထားလိုက်တော့နော်ကျွန်တော်တို့အဓိကလိုချင်တာအနာဂတ်ကိုလှလာပပသွားချင်တယ်နော်အဲ့လိုတိုင်တာရှိတယ်အဲ့တော့ဘယ်လိုပဲဖြစ်ဖြစ်လက်ရှိအနေထားကဘာလဲဆိုတော့ကျွန်တော်တို့လိုင်းရရှေ့ကိုရွေ့နေတယ်အဲ့တော့နေရာတိုင်းနေရာတိုင်းမှာဒါ EO နဲ့ပတ်သက်ပြီးပြောမယ်ဆိုလို့ရှိရင်လည်းပြဿနာကြီးအများကြီးရှိတယ်နော်အဲ့တော့အနည်းခုနစဲပါလို့မနိုင်တယ်လေအချင်းချင်းမီညစ်လို့မနိုင်တာဖြစ်တယ်။နောက်တစ်ခုကကြာလာတဲ့ခါပါပြီစိတ်သက်ကြာလာဖြစ်တယ်။နောက်တစ်ခုကလူ generation အသွေးတစ်လောင်ကိုခက်လာတာဖြစ်တယ်။နော်ဒါကအမြဲတမ်းတွန်လိုင်းကြာတဲ့နေရာတိုင်းမှာဖြစ်တဲ့ပြဿနာတွေဖြစ်တယ်။တွန်လိုင်းဆိုတာကအလုတ်ကန်ခွင်းလန်းနေပါပြီးတော့စည်ရွံဝံပါနေလို့ရှိရင်စစ်သားဆူဆောင်အောင်တိတ်လွယ်တယ်။အဲ့လိုမဟုတ်နဲ့အလုတ်ကန်ခွင်းလန်းနေပေါ်လာတဲ့ခါကျရင်စစ်သားလုံးမလို့မရှိတော့။နော်အဲ့လိုအတိုင်းတာလေ။ချစ်ကျွန်တော်တို့ဒီဒါဒီဗမာပြည်ကွန်ရက်ပါတီဆိုလို့ရှိရင်ဒီကုန်းလုံးကတက္ကသိုလ်ចောင်းသားလူငယ်တွေနဲ့ဖွဲ့ခဲ့တဲ့နိုင်ငံရေးပါတီဖြစ်တယ်။အဲ့လိုပဲဗမာပြည်ကွန်ရက်ပါတီရဲ့စစ်တပ်ကလူငယ်တွေပြန်တက္ကသိုလ်ចောင်းသားပညာတတ်တွေအခုကြီးစက်တယ်လို့ပေါ့အဲ့လိုမျိုးနဲ့ပဲ။ဒါပေမဲ့တော်လန်ကြီးကကြာသွားတယ်။ကြာသွားတော့1948မှာလာတော့ခိုတယ်။1968လောက်မှာလူတွေကအသက်40ကျော်ပြီဖြစ်လာပြီ။နော်ဒါဘကိုးရုံးမှလည်းရောက်လာမှာအသက်40ကျော်ပြီဖြစ်သွားပြီ။အဲ့ရတကဘကိုးရုံးမှနေရှမ်းပြည်ဘက်ကိုရွှေ့သွားတဲ့ခါကျတော့အသက်50ကျော်60ဖြစ်သွားပြီ။နောက်ထပ်ဒီတက္ကသိုလ်ကျောင်းသားအသစ်တွေရှာစုလို့မရတဲ့ခါမှာဒေတာကန်ဝလူမျိုးတွေကိုဟလာဟိုစစ်သားအဖြစ်စီရင်ရတယ်မမမြေကနစ်ပါတီရဲ့နောက်လိုက်တက်သားအလုံးကဝလူမျိုးတွေဝစစ်သားတွေဖြစ်လာအဲ့လိုနဲ့တစ်ပြေးနဲ့ဝစစ်သားတစ်ပြေးကြီးဝလူမျိုးဟိုဝဒီမမမြေကနစ်ပါတီစစ်တပ်ထဲမှာဝလူများစုဖြစ်သွားတဲ့အချိန်မှာနော်ကွဲလာအဲ့ဒါပါလို့ရှင်ဗမာကွန်မြူနစ်ခေါင်းဆောင်တွေနဲ့ဝကွန်မြူနစ်စစ်သားတွေနဲ့ကွဲလာတဲ့ခါမှာမတူတဲ့ဟာတစ်ခုကတစ်ပြေးနဲ့ကွဲထွက်လာကွဲထွက်လာတဲ့ခါမှာဝတွေကပါပဲအင်အားကောင်းတဲ့စစ်တပ်တစ်ခုဖြစ်လာပြီးတော့အဲထိပ်ပန်းခေါင်းကိုတို့ပြန်သိမ်းလိုက်ပြန်သိမ်းလိုက်တဲ့ဝတ်တပ်မတော်ကြီးပေါ်လာတယ်။ဝတ်တပ်မတော်ပေါ်လာတဲ့မြတ်ဝတ်ပြည်နယ်ထူထောင်လာတာဒါစင်ကဲဖြစ်စဉ်ဖြစ်နေ။နော်ဒါအတွန်လိုက်ကြာတိုင်းစင်ကဲဖြစ်စဉ်ဖြစ်နေ။အဲဒီစင်ကဲဖြစ်စဉ်ကဒါဝတ်မှာတည်းမဟုတ်ကျန်တဲ့နေရာတွေပါလဲရှိတယ်။အဲ KI မှာဆိုလဲဗိုလ်ချုပ်ကွန်ဘတ်ကိုတိုင်းခွင့်ရဖို့ခဏရှိတယ်။ကျွန်တော်တို့မှလည်းမျိုးဆက်သက်တွေအများအားနေနေပြီ။စစ်သားစုဆောင်ကဖြစ်လာပြီ။အခု PDF တွေပေါ်လာမှသာလေကျွန်တော်တို့ဒီမှာပညာတတ်စစ်သားလေးတွေပေါ်လာပို့များလာတာပါလို့သူတို့ကခံရတယ်။အဲ့လိုပဲခင်ယူမသဘူဆိုတာခင်ယူမနာမည်ပဲရှိရတာ။နော်ခင်ယူဆိုတာနာမည်ပဲရှိရတာ။ခေါင်းဆောင်ပဲရှိရတယ်။တော့မှစစ်သားမရှိတော့။ဘာကြောင့်လဲဆိုတော့အားလုံးကထိုင်းနိုင်ငံသွားအလွတ်လို့။ဆောစောကျွန်တော်ပြောတဲ့မှာပါတယ်။တိုင်းပြည်တစ်ခုမှာစီရင်နော်မလို့ရှိရင်စစ်သားစုဆောင်ကလွယ်တယ်။အလုတ်ကန်ခွင့်လန်းမရှိလို့ရှိရင်စစ်သားစုဆောင်ကလွယ်တယ်။ဒါကြောင့်မလို့ကျွန်တော်တို့ဒီစစ်တပ်ထဲကစစ်သားတွေကိုကြည့်လိုက်လို့ရှိရင်အလုတ်ကန်ခွင့်လန်းမရှိရဲ့စီရင်နော်ရတဲ့ပြည်နယ်လေးရဖြစ်တယ်ရခိုင်နေများပဲလာချင်းနေများပဲအဲ့မှာအဲ့ဒီပြည်နယ်တွေမှာဘာလို့ဆိုရှင်ကျွန်တော်အလုတ်ကန်ခွင့်လန်းမရှိဘူးလုတ်ကန်ခွင့်လန်းမရှိတာကြောင့်စစ်ထဲပဲဝင်ရတာဒါဆိုလူရှင်းဖြစ်တယ်အဲ့လိုနဲ့ထိုင်းနိုင်ငံကြတော့ခုနောက်ပိုင်းကျဘာဖြစ်လဲဆိုတော့ထိုင်းနိုင်ငံလည်းပြည်နယ်မှာကြတော့ထိုင်းကိုသွားလို့ရမ်းလွယ်တယ်ကျွန်တော်အရင်တော့ခင်နဲ့ကွာသွားတာ1980နောက်ပိုင်းမှာနိုင်ငံကိုဖွင့်လိုက်တဲ့အချိန်မှာဘာလို့လဲနိုင်ငံသားကိုသွားပြီးအလုတ်လုတ်တဲ့ကိစ္စတွေက2010လောက်မှာ2010လောက်မှာတရားဝင်နိုင်ငံသားသွားအလုတ်လုတ်ခွင့်ကိုအဲ့ပတ်မိုးလိုက်မပွင့်လို့လည်းမရဘူးတိုင်းပြမွဲလာမွဲလာတာကြောင့်ဖွင့်လဲဖို့ပဲလဲထိုင်းနိုင်ငံကအလုပ်ကမားတွေကအရင်တော့ခိုးလို့မရအများကြီးမရှိဘူးအဲ့မှာ2010လောက်မှာ MOU တို့ဘာလို့ဖော်လိုက်တဲ့ချိန်မှာတခါလဲဝုန်းလို့နိုင်ငံသားကိုရောက်လို့နော်အဲ့လိုရောက်သွားတဲ့ခါကြပါအောင်ဆိုရင်အဲကင်ယန်ယူလက်စ်ကင်ယန်စစ်သားစုဆောင်လို့မရတော့ကင်ယန်မတွေဘလောက်ဝေးလာတဲ့ဟာနိုင်ငံသားကိုရောက်သွားတာနော်အဲ့ဒါကြတော့ကင်ယန်ယူဆိုတာလဲခေါင်းမဲရှိဒါကြောင့် NGA ကိုအကုတ်နေဘာလို့ तू မတိုက်နိုင်နိုင်ငံမတိုက်နိုင်မတိုက်နိုင်တော့နော်ရဘော်ရလန်းလည်းမရှိတော့အဲ့လိုရှိတဲ့ခါကျတော့ခုနကတော့ရဘော်ရလန်းကလည်းခုနကတော့ဟိုပေါ့တရားဝင်
กองสีมือดีกองสีสีมือดีพี่ตัวอะไรขาจะมาพี่อะไรขาจะหรอมังกรแล้วยังไม่สวยมีสีหรอยังว่าตัวที่ในงานยาพี่สีด้วยมังกรตัวนี้นะมาสาระขึ้นมาไอ้เรามังกรตัวนี้เราจะที่คุณนายนึกว่าที่ลุงยศเล่นในแกนี้ที่มังกรแล้วยังบวชเนี่ยก็คนในยากเนี่ยแล้วมาจากเตียนซาได้ทุกอย่างเตียนซาได้กองอะไรติดเอาไว้เลยมีสีหรอไอ้เราพี่ตัวอะไรขาจะมาเลือกเองนั่นว่าลูเตียนซาได้ไปสิลูเตียนซาได้ในงานยาตัวอีกว่าเส้นทางสองแค่ตัวไอ้คุณจะมาฉันว่าดีตรงไหนจ๊ะดีปีนี้ดีมีให้บอกอะไรปีนี้ได้ลุงเงยดีกงล้วงอ่ะดีแต่ถ้าเล่นนักเก็ตพื้นที่มาเลยปีนี้ได้ลุงเงยดีกงล้วงถ้าคุณนั่นเราปีนี้เสด็จได้บอกอะไรไอ้ลูกบอกอะไรก็จะเราดีปีนี้เดียร์อีโอรีด้วยกันส่งเลสุสานอายุพี่ละเนาะส่งเลสุสานอายุพี่ละไอ้เราบาลเลสโรชินคุณนั่นบอกเนาะตัวเวลาเลยด้วยจ้าเนาะลุติเดียร์เจเนอเรชันติเดียร์ทำไมพี่จะน้าบาลเลสินด้วยความเพื่อนเนี่ยเนาะไอ้เราชีวิตมาก็คุณน่ะว่าเยอะลูจีไปอันนี้เนี่ยก็บาลเลสโรชินแต่ชีวิตเนี่ยลูกยศคุณยังกังเสมาชีวะเลยแต่แกเราสาวนี่เดือดลูกชาลาเลยยัดดีเดือดจูจ้าลูกชาจ้าอะไรเช่นเด็กเพราะนั้นสิ่งที่คุณยิ่งยัดดีบุษงเงินเนาะคุณจะนรกบาลุยัดดีเนี่ยเลยพี่ตุลย์ท้าวบ้านเลยพี่ตุลย์มาท้าวบ้านเอาส่วนเนี่ยสิ่งที่คุณยัดดีบุษงเงินเลยสิบวันเดียวกงยัดสิ่งนี้เราเอาไปไอ้เราเยอะเลยสิ่งใดเนี่ยเราลูกเช่นนี้นะเนาะยิ่งไม่ได้ว่าไม่ได้เจ้าเส้นตรงนี้สิเด็กก็ยิ่งเช่นนี้ดีไปเลยเนี่ยในร้านการรับยังทุบบุษงไม่ได้ไหนบางตัวเช่นลูกเองเลยเนี่ยลิกี่แสนบาทเราพอๆตั้งแต่บาทเราไปชิชิแต่แกขายอยู่เจ็ดในไตรมาสสุดสุดลงยาวเนาะไอ้ลูกพี่ละไอ้ดอกไอ้ลูกพี่เด็กด้วยคุณน่ะหรอวะซึ่งไอ้พี่เสียไอ้ลูกพี่ได้กำมาอีกอุลิมาเลยเว้ยพี่ต้นน่ะปีเดียก้าส่งเลือดสุสานเลยพี่ละเนาะปีเดียสิลูกสาช่องเนาะเนาะปีเดียสิลูกปีเดียลูกยาเลยเนาะปีเดียไอ้ปีเดียสิเราจะไต่เสียโอ้สิงคโปร์ลูกยาเลยเนาะแต่แม้ดีปีเดียก้าบางตัวตัวบาลเลสุยันแต่แกกูสิ่งก็ที่แกยินสั่งได้เช่นเนี้ยที่ตอนนี้ก็มีอันบีอย่างลดเช่นเนี้ยที่เราตั้งใจยาวเลยเท่านั้นไอ้ข้าจะอยู่เดี๋ยวมาขนาดว่าดีพีดีเอฟดีฮัลโหลตัวเราตัวก็สู้แล้วสู้สาวพีดีเอ็นอาร์จีละดิตัวเราอ้อจ่าแต่ยังหัวอันเนี้ยละพี่ละเนาะลูกจีเวนเนี่ยที่ลูกพี่ตั้งนานมือสิเดียวดีดีเวนจะกินไปมาสมพี่ตั้งนานง่ายสิเดียวเนาะอันง่ายง่ายสิเดียวจะนั่งรถง่ายตีเดียวเนาะไอ้ข้าจะเราบลูบี้อาร์ลูกเช่นบอกเนาะที่เดี๋ยวสิเดี๋ยวสิสิ่งใหญ่ย่อมมาสู่จริงปีนี้เรียกใจด่าที่ผมนั้นนั่นสิไอ้ลูกสิ่งใหญ่ด้วยจังจันทร์รู้ว่าน้องไม่มาที่อีโอเรามาลุงเอเจนเรชั่นยังมีอะไรนะยังมีอะไรปีนี้ยังมีอะไรด้วยจังท่าก็เลยก้าวในลักษณะเช่นนี้จันทร์รู้ว่าปีนั้นรู้ได้มาดูพวกสิ่งใหญ่ขามาแล้วตัวมันละคว้ามันละส่วนมาคว้าปีนี้ชิมยันได้ไหมกิซายลี่เพราะนะคุณยี่กูรู้ตัวพี่เรามาได้เนี่ยลุยอ่ะชิ้นยังดูแบบนี้ตรงมาแล้วไอ้ลูกใจด่าสิถ้าจะมาลูกจันทร์ลุงเอรีมีอะไรจะจังลุงเอรีสันดาวและย้อนลุชินคุณอะไรไม่พิเศษเนี่ยตัวอะไรไม่พิเศษอะไรไหมคุณอ่านว่าแต่ก้าวตรงสุดเลยคุณอ่าน regional federation สุรามยูดีเลยเบ้ล่ะล่าเมื่อที่จันทร์ดีบ่เนาะfederal เชียงอุบลีอุบลท่านได้ขามาอดีตยูได้ขามาที่bdf ลุงเอรีสันดาวยามยามและย้อนอะไรไม่สุรุชินเนี่ยปูบิดอเลยเบ้เนาะก้าวมันได้ยาละดีทั่วล่าเมื่อได้ตามยูดีได้กันด้วยสิเนาะไอ้จ้าเนาะเราจะกังสินเนาะว่าอะไรสุดสิ่งปีนี้ได้ปีนี้ได้มาสิ่งอีกอยู่เลยมาลุงยศท่านดูนิมยาเยสุดเลยกังสินนะเนาะเสบีสวยบีก็กันท่าเลยท่าสก้าเราไม่รู้ที่พูดสิ่งเดียวมาเลยและสิล่ะเราพูดว่าโอ้ดีกูไปคุยเยบ่เนาะดีตอนนั้นเยกูบ้านพี่อาบีลูกสาวจะเนี่ยอีกอยู่เลยอะไรอย่างเงี้ยท่าเขาเลยเว้ยตัวเองปีนี้ได้มาสิ่งปีนี้ปีนั้นเลยตีแต่จังอีกอยู่ได้กูเลยตัวเองปีดูดีได้เลยแล้วขนาดมันก็ผู้เนาะก็เช่นกี่อายุเลยก็เช่นปีดูมีอายุก็เนาะแล้วขนาดลูกมาโซนายเดี๋ยวกี่อายุกี่อายุมีอายุก็แล้วขนาดลูกมาโซนายมู้เนาะแล้วขนาดแก่ยัยไอ้ลูกปีเนี่ยเดี๋ยวมาที่อันนี้ดูว่าเราในใจชอบไม่ใช่หรือที่เราเลยจะนึกว่าจะไปมาเปลี่ยนวิวเส้นทางลุยาเนาะไอ้ลูกเส้นทางลุยาได้ขาดใจหรอแต่สิอันนี้ท้าดีจะนึกว่าเออบริวารดีปีแรกเอออาบ่เนาะลุงเอเจเนอเรชั่นเนี่ยตอนนั้นอยู่สึกဝင်ซ้ําหมู่ปิ้นทันละเลยทีตอนนั้นเนี่ยมาลุงเอเรียเอออาอันตรายป่าวนละเลยถ้าจังตอนนั้นเนี่ยชื่อโหย่วยละตะโลอะกาวเบกกูผิดละบ่กิสาเลยอ่ะနိုင်ငံเยอะอะกาวบ่ผิดละบ่กิสาเลยอ่ะอันตรายเว้ยอันตรายเว้ยชื่อเลยสรเอาตื้ออ่ะเนาะเออดิญะพูดတော့เนเน่ฉีทวบีตะชุบပြောจินเนี่ยจ้องอ่ะชื่อเนี่ยだめอะคุบပြောလို့မရเนาะอะคุบပြောလို့မရเนาะเออ
อันนี้ถ้าบาลีสุรุษเองจันทรุกาเป็นเล่าเป๋ก้าวมาเลยสุรุษรีจินเดฟเดรียกูโลจินดีใจเอาจันทรุกาบาลีสุรุษพี่ต้องสู้เชื่อกันเด็ดเฟเดรียดีด่าเล็ดดูจ้าละไหมอันนู้นเล็ดดูจ้าแต่จังที่พี่ต้องนั้นทราบคิดเสียงหมดก็ทำไมมีบ่าวยีเนี่ยทำไมลืมยุ่งจุลนัยกันบ่าวยีอ่ะยี่จี้ยังกิจการเขาเสียได้ถ้าหากเล็ดดูเล็ดดูเลยยังจ้าถ้ากูไม่ติดเงินสองหนึ่งลุ่มยาวถ้าไม่ติดเงินสองเนาะทานเล็ดด้วยไปถ้าจำรู้จันทร์รู้ก็ดีกว่านั่นหรอเพชรเรือว่าตะเคียนตัวเมื่อสุดเช่นยังประมาณกูสามพิวประมาณปีเนี่ยพ่อพ่อเฮียตะเคียนสิ่งเนี่ยประมาณเล็ดนักแก่เองอาตุสีบุเลยเยจีแต่มาตอนนี้จันทร์รู้สกัดพิวอะไรครับเลยเบลนซ์ลูกดูยาเนาะไอ้เราขาดใจเราเนาะถ้ากูจันทร์รู้ยังเกิดพิวอยู่สิทธิยาโอ้ที่เป็นลูกยาถ้าสิทธิยาแบบนี้เออสรุปจริงๆเจนรู้ว่าดีประมาณ EAO บ่สุจาบ่ประมาณ10บ่บ่ยีประมาณลูกမျိုး10บ่บ่ยีเนี่ยประมาณลูกမျိုးสุชื่อเนี่ยปีเนี่ย9ခုมาชื่อနေတယ်เนาะ PDF ดิเนาะไอ้ PDF ดิကိုสู้ซี้ပြီးประมาณตัดมาทุจองยีก็เลยประมาณลูกမျိုးสุตัดมาทุจองยีก็เลยเนมตาอเยจี้ติโลอินอาก้องเนี่ยประมาณลูกမျိုးสุตัดมาบ่บ่ก็เลยเนมตาอเยจี้ดาวเจนรู้ช่างแล้วลูกมาအဲ့တော့ဒီထဲမှာအကွက်ကွက်ပြားပြားဖြစ်နေတဲ့အစုအဖွဲ့တွေကိုကျွန်တော်ကစုစည်းနိုင်ဖို့လိုတယ်အစုအဖွဲ့အသေးလေးတွေပူးပေါင်းပြီးတော့အစုအဖွဲ့အကြီးကြီးဖြစ်သွားရင်ကျွန်တော်တို့တယောက်နဲ့တယောက်စကားပြောဖို့ပို့လွယ်လာမယ်ဟာ10ယောက်တစု5ယောက်တစုကနေရော500တစု1000တစုတွေဖြစ်သွားမယ်500တစု1000တစုကနေပြီးတော့900တစု1000တစုတွေဖြစ်သွားမယ်ဆိုရင်ကျွန်တော်တို့ကပို့ပြီးအဆင်မပြေဘူးလားနော်အဲ့လိုတိုက်တာမျိုးရှိတယ်ရှိတဲ့အခါကျတော့ဒီပြန့်ကျဲနေတဲ့ဓမ္မလူမျိုးစုလက်နက်ကိုင်းဒီကိုကျွန်တော်တို့စုစည်းသွားအောင်လုပ်ရမယ်အဲ့လိုစည်းစည်းသွားတော့ဗမာလူမျိုးစုလက်နဲ့အတိုင်းအင်အားတောင့်သွားမှလည်းဗမာကိုစားပြုအစိုးရကိုကာကွယ်ပေးနိုင်မှာဖြစ်တယ်ဟုတ်တယ်နော်ဟုတ်လားဟမ်အဲ့တော့ဗမာဝန်ကြီးတွေကဘယ်သူကကာကွယ်ပေးမှာလဲဗမာတပ်မတော်ကကာကွယ်မှာဟုတ်နော်ဝန်ကြီးကတနက်ကလည်းမရဘူးဟုတ်ပြီနော်အဲ့တော့ဒီဓမ္မဗမာလူမျိုးစုကိုကိုစားပြုတဲ့အစိုးရတစ်ခုကိုကာကွယ်ဖို့ဒီဗမာတပ်မတော်ဘုဖြစ်သူတို့ကကာကွယ်မှာဖြစ်တယ်နော်ကိုယ့်ကိုကာကွယ်ဆောင်ရှောက်ပေးမဲ့လူတွေကိုကောင်းကောင်းမွန်ဆက်ဆံဖို့လိုတယ်စုစည်းဖို့လိုတယ်နော်စုစည်းဖို့လိုတယ်တစ်ချိန်မှာဗမာဝန်ကြီးတွေကိုကာကွယ်မဲ့လူတွေဖြစ်လာမှာဖြစ်တယ်ဗမာ PDF တွေနော်ဒါကိုကျွန်တော်စူးစီးရမယ်စူးစီးတဲ့အခါမှာခုနကတည်းက900 10000ကို500 1000ဖြစ်အောင်စူးရမယ်500 1000ကို900 1000ဖြစ်အောင်စူးရမယ်900 1000ကိုလဲထပ်ပြီးတော့ဟလာကျွန်တော်တို့ကဟို900 1000ဖြစ်အောင်စူးရမယ်ဟုတ်တယ်နော်အဲ့တော့တစ်ဖက်မှာတော့တည့်ရတိုင်းပဲတစ်ဖက်မှာတော့ဟိုစိတ်ကြကြရင်စစ်တပ်ဘက်ကိုကြည့်လိုက်ပြုတ်ကွဲနေပြီနော်ပြုတ်ကွဲနေပြီနေရာတိုင်းမှာအရှုံးပေးနေပြီနော်တတရဲ့တက်ရင်တွေကိုကျွန်တော်လွယ်လွယ်ကူသုံးလို့ရနေပြီ။နေပြည်တော်နားမှာရှိတဲ့လေရင်ဝင်းကိုတော့ကျွန်တော်တို့သွားပြီးတိုက်လို့ရနေပြီ။အဲ့တော့အဲ့လိုဖြစ်တဲ့အတွက်ကြောင့်ဒီတော်လိုင်းကြီးကနောက်လုံးဝနောက်ပြန်မလှည့်ဘူး။ရှုံးစရာအကြောင်းမရှိဘူး။အချင်းတပ်ကံရောက်မှာပဲ။နော်။ချင်းတပ်ကံရောက်မှာပဲ။ဒါဒါပေမဲ့ဘာဖြစ်လဲဆိုလို့ရှိရင်တကယ်လုတဲ့တကယ်ဥဆောင်တဲ့လူတွေကတော့ဖြည်းဖြည်းချင်းရှေ့ရောက်လာလိမ့်မယ်။ဖြည်းဖြည်းချင်းအာဏာတကုတ်ထွက်လာလိမ့်မယ်။ဖြည်းဖြည်းချင်းပြည်သူတွေရဲ့ယုံကြည်လာကြလိမ့်မယ်။ဒါလက်တွေ့တွေ့နေရတယ်ဘာမှစကားများနေရာတွေ့ပြီးစိတ်မငြင်းနဲ့မြားလူကများလိုက်ပဲအားကြောင့်ရက်သွားလိုက်ပဲတို့မဟုတ်လိမ္မာများတဲ့လူကဘာဖြစ်လဲအလိမ့်ပေါ်သွားလိုက်ပဲအလိမ့်ဆိုတာသူကဟိုပါနော်အမအောင်အမနဲ့ဖုံးရတာဟုတ်နော်အတုလုပ်ပြီးဖုံးရတာပထမတပေပတ်လေအဲ့တပေပတ်လေကိုတပေပတ်လေနဲ့ဖုံးရမလို့ဘူးဒါကြောင့်မလို့တပေပက်လေကိုတပေခွဲပက်လေနဲ့ဖုံးရတယ်။နိုင်ရောတေးရောနိုင်တယ်။ဟောတပေခွဲပက်လေကိုလည်းဖုံးလို့မရတဲ့ခါကျတော့အဲ့တပေခွဲပက်လေကလည်းအမှန်မဟုတ်တဲ့ခါကျတော့ပေါ်တော့မှာ။ပေါ်ကနေကြောင့်တပေခွဲပက်လေကိုနှစ်ပေပက်လေနဲ့ဖုံးရတယ်။အနှစ်ပေပက်လေလည်းဖန်တီးလို့ရသေးတယ်။အဲ့တော့ဒါပေမဲ့လေအမဆိုတာအမပဲအမှန်မဟုတ်ဘူး။တချင်ကြီးမှာပေါ်မှာပဲ။အဲ့တော့နှစ်ပေပက်လေကပေါ်ကနေကြောင့်ကျတော့သူ့ကိုသုံးပေပက်လေနဲ့ဖင်းရဖုံးရတယ်။အသုံးပေပက်လေထပ်ဖန်တီးရတယ်။သုံးပေပက်လေကအစင်မပြေတဲ့ခါကျတော့ငါးပေပက်လေနဲ့ဖန်တီးရတယ်
ไอ้เราบาลูอะไรสิเห็นอาม่าอาม่าเนี่ยพูดในคำว่าอาม่าดีดีหูปูจีเนี่ยอาม่าเนี่ยทักพูดอะไรไอ้เราเนาะทักพี่ว่าปูจีเนี่ยอาม่าเนี่ยพูดเนาะทักพี่ว่าปูจีเนี่ยลงเอาพูดในเนี่ยอาม่าตะคู่ลงแซดตะคู่พันมาพันที่ไหนเนาะแหละคำว่าไอ้มาอากงลงลงลงยิ่งหูพี่ว่าพี่ว่าพ่อว่าอะไรไอ้เรื่องอะไรเนี่ยพูดจะโน้ตเราย้ายยิ่งเรียนพูดเราจะโน้ตไม่มาอากูยิ่งไปตัวอะไรหางานตั้งแก่จะเนี่ยลูกพี่เสียตัวสังขารเปล่าฮะเออเนี่ยมาปีเดียวเนาะเขาเดี๋ยวลูกพี่เสียตัวเปล่าสังขารเปล่าเลยเขาตัวละเนาะที่เชื่อไปเชิงเลยเป็นตรงนี้เปล่าเลยอาเปล่าตอนนั้นเจ็บไปฮัลโหลกูว่าอิสกิลีตัวลูกเนี่ยจะรู้เช่นอากูว่าเลี้ยงอยู่อ่ะนะงานตั้งแก่จะเนี่ยตัวตีละดูนั่งงานจะสังขารเปล่าเนี่ยจะมาเปลี่ยนอะไรตั้งแก่เช่นฮะไอ้บาร์ค่ะมาหูดูมาบ่าวไอ้จะมาเปลี่ยนอะไรตั้งแก่เช่นปานยังไม่รออันนั้นต้องยุทธ์ทะเลียบอย่างเลี้ยงเลี้ยงเนี่ยไม่บ่าวเลี้ยงเลี้ยงงากาเสกอะไรเหลียวป้อไอ้จะมาบุกงานอะไรอ่ะเฮ้ยโคตรเลยงานการไปยาวเนี่ยเข้าไปเนาะไม่เอาลิ้นบ่าวอ่ะเนาะไอ้เนาะเลี้ยงเลี้ยงเนี่ยพงอ่ะอาม่าดีดีอยู่อาม่าจีจีเนี่ยพงอ่ะไอ้เนาะเนี่ยพงเนี่ยที่ได้จีเนี่ยอาม่าอ่ะมันเล่าเลี้ยงเล่าไหนตัวแบบนี้ละพงเนี่ยป้อเข้าไปเนาะมะปูเนี่ยมะปูเนี่ยเนาะตัวตุ๊กป้อได้ครับป้อละเลยไหมตุ๊ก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 ไหมก็ลุกๆก็ลุกมาลุกมาเลยมันเนี่ยลิ้นอะไรกองกองตุยกองกองพี่กองกองลุกงาลุกอันไหนมาเราอยู่เชียร์ไหมงาลุกตอนไหนยะน้ามือสูบงาลุกอันไหนไหมตอนไหนเนี่ยพวกงาบาลุกมาเลยน้ำมันที่งากูได้แต่ไหมน้ำมันนี่แต่เดือดอาเปียไหมน้ำมันต้องแต่เดือดเท่าแค่ไหมเท่าแค่ไหมไอ้ลุงมหุยงาลุกอาเปียสกับพี่ไหมไอ้ลุงมหุยเลยงาลุกอ่ะแต่ถ้าการยันตัวบลูตัวคนไหนไหมบลูสิ่งใดที่ชอบไหนไหมเลยไอ้ลุงโพสิตี้ไหมยี่ไหมเนาะไอ้ลุงพี่ไหมเฮ้ยเหรอในงานยะในงานยะอะไรอ่ะเข้าไปเนาะแต่แกกูคุณน่ะอาจารย์แพทย์สิ่งของสี่เอ๊ะบางอย่างทอดใจมืออาจารย์มาเก้าเนี่ยลูกยาเดียวพี่ว่ามันทำอะไรกับว่าแต่กับว่าลุงอ่ะมาเล่ามาเก้าเนี่ยลูกพี่ตีจอมแต่แค่มาเลยแบบคุณน่ะเราปีเดียดีอ่ะเราต่อจังจูตาจังยูตาจังอาจารย์วิเชียนเสด็จเลยเท่ากันจังลาบยามาปีดูรู้ว่าเสด็จเสด็จมือเสด็จดีอ่ะปีชิมาไม่บาดเจ็บเท่ากันจ้าเดียวกับว่าที่อ่อนลงมาไอ้ลูกตีนเนี่ยบาดเจ็บสุดยังยามาปีดูเรียกกับว่าเทียนจีลาเมยามามีเจ็ดเจเนอเรชันจีเจ็ดเดียลอยกันอีเดียวคนเราปุ๊บอย่าเลี้ยงได้ละแม่แต่เพื่อนมาเลยมาอะไรแต่พี่เนี่ยรู้ไหมจีพี่ละแม่ไอ้ดิสตอรี่เดียวจันโอรุอ่ะด่าเรื่องไอ้เนาะกูตอนไหนเนี่ยพูดเดี๋ยวเพื่อนกูเพื่อนก็ตามเลยกูแรงใต้เนี่ยละกูแรงใต้เนี่ยกูแรงใต้กูแรงมาใต้เนี่ยกูเสียชาอย่างปีกูเสียชาอย่างปีเดียวมาเสียไปยานิชาจันลูกแคมปีไอ้ลูกมียาลูกเสียละจอร์โรบุมาสูญเสียจอร์เล่โรเล่เนี่ยมาลูกอาอยากตัวกูเนาะไอ้ลูกมือไหนลูกเสียงอาเปียสก้าอุปโยไอ้ลูกมันไม่รู้ไหนมือตัวลูกเสียงแล้วคุณน่าจะช้าคุณได้ไหนในแบบการลูกพามาไม่ได้ไหนมือส่วนเนาะมาได้เสียงนี้เนาะตอนนี้ยันไหนมาเวสุดเลยยงจีเจกุธาแต่กันเล่นไหนมาเนาะชื่อตัวเนี่ยใช่ไหมไอ้เนาะไหนแม่เจ้าอย่าเนี่ยไหนมือกิสาแบบด้วยเนี่ยไหนกูไหนเนี่ยไอ้ที่ไปยาวตัวมานี่แกไม่แต่งกันยันเดียวเนี่ยด้วยเนี่ยแต่งกันมาใช่ยันเดียวสก้าอีลาบยอนไอ้เราไม่ใช่ไม่ได้โดนอะไรยันไหนมาไม่ใช่เปลี่ยนไม่ทันนี่หรอกเดี๋ยวเพียงใช่เปลี่ยนทันนี่หรอกใช่ไหมมาอะไรตัวไหนก็มาบอกไม่ไล่ชมมาละไอ้ลูกมือจะไม่ชี้ด่าลูกจะมาตะการที่เขาไอ้ลูกเดี๋ยวกูรอดลูกมากันมาอู้เนาะว่าจะมาบุยเจ๊กี่สายในกี่ห้องนี่เลยนี่ล่ะโอ้บางส่วนกูมาตะช้าป่ะเนาะชุบชิ้นนี่พี่ละมาเลยเจ้าเดี๋ยวกูกูแดงอะไรเล็ดเลยเดี๋ยวเนาะสิ่งนี้จะอะไรมาไหนมึงเนาะเนาะตนาดัดเดี๋ยวจะมาตนาดัดเดี๋ยวพี่มาส่วนไอ้ลูกชิ้นแรกจะอันไหนจะมาดีเนาะกูกูแดงเล็ดมวยว่ะเท่าไหร่มาที่ชี้แต่การละกงอีกว่าดีแต่กงอีกภาษาเลยจีโดเต็มไปสุดท้ายจะไม่มาละมันจีโดเนาะอะไรแบบพี่เนี่ยการจะเพราะว่าตั้งแต่ทำยาจะเนาะหรือว่าจะเนาะตั้งแต่จะแต่งอะไรไม่นี่จะอยู่ละนี่จะไปละเนาะเท่ามาละนี่จะไล่เหนียบจัดตัวอะไรยังให้แดงอยู่ก็จะได้อยู่เลยนี่ล่ะไม่ได้การจะเนาะแต่ถ้าชอบยอมนี่เนี่ยเนาะตอนไล่นายจีนนายผู้เจ้าของโลกอ่ะไหมนายผู้เจ้าของพี่อ่ะไหมนายผู้เจ้าของตัวอ่ะไหมแจ้งหมดเลยอ่ะเนาะตามไปไอ้การจะเนาะฉันนี่หายเสียงยินเนี่ยตัวดูมาเรียลูกอะไรมาเอามาในฟงไปเนาะทุ่มแบบฟงแบบบอกอะไรมาปูเนี่ยเนาะยันยี่บอกเนาะมาช่วยเนี่ยเนาะที่กะตอนนั้นอย่าเสียวีนแล้วนอกตัวนี่แล้วถามเส้นหลักตอนนั้นอย่าเสียวีนี่เนี่ยเนาะตอนนั้นอย่าเสียถามมีไหมเสียวีเสียวีเราจะยื่นตัวที่จะมาตอนนี้เดินหลังไหมเนาะไอ้เราขาดใจเราโอ้ตอนนี้ท่านเนี่ยลาบวยงาบวยตียาอย่างเลยสิบวยงาจะบวยต้องเสียบวยนั่นเสียยาเลยสิไหมเข้าไปเนาะรู้ไหมพี่เจ๊เนาะเดี๋ยวสาวย่อมตัวสิสตัวนี่เนาะสิสตัวนี่ตะกาดิงจะเดนเนเนย่อตัวมั้ยน้าตัวมั้ยเป็นแม่ขนาดน้ามั้ยพี่สตัวมั้ยถ้าเป็นไอ้ขาจะတော့ဒီตัวไหนอ่ะတော့ชื่อตัวนี่แหละสีอ่ะยะสีอ่ะเนี่ยตัวยังกูขี้ยောက်นี่แหละနိုင်ငံเยอะတော့นี่แหละน้อมมาเสร็จพี่တော့สึกาပြောอ่ะมั้ยอะแล้วနိုင်ငံตะกาก็ทอกขันผู้ไม่เหมี่ยวเนี่ยไม่ย่านไหนผู้เนาะ
แล้วไม่ลงมาไม่ย่านไหนมั้งป้าจังเลยเช่นจันทร์รู้กะเลสิอันดีท่ากะเนาะคุณน่ะดีคุณน่ะบอกดีดีใจมีเป็นลงสาจูหรือเปล่าเนาะอิงอ๋ออิงกุลุสิพิเดจังที่มาเชื่อหรือมีสุดดีๆนะแต่ยังน่าดีดีอย่างนี้ว่าจริงจริงน่าเท่ากันเล็บเล็บลงนี้จังโยตติมาย่านไหนมั้งตติมาย่านไหนเนี่ยจังในงานการที่มาดูเรามาโม้บุอะไรแต่ยังเนี่ยถ้ามาเลยจันทร์รู้มาลุ่มย่องไหนมีเลยมาชีเดบุลุ่มย่องไหนมีชีเกลุชีเย็นเลยเว้ยลุ่มย่องเนี่ยปีเนี่ยได้ยังเป็นลุ่มปีเนี่ยเรียลุ่มยองเนี่ยพี่มาเนาะสู้อะไรตัวไทยกูสอนแล้วมาพี่ไทยกูเนาะไอ้ลุงอยู่เลยฉันว่าเจ๋งว่าตัวในกูเรียกอะไรโอ้ชิจิจินุงว่าลุงว่าพวกมันเรียนยันดีที่ชอบทำอะไรยามาอู้ลุงว่าบุตรที่มาช่วยดูช่วยพี่ดูลุงไม่เอาเลยเนาะไอ้ลุงได้ดามอยู่เลยใช่ถ้าจำไม่รู้ในงานอะไรท้องคำมุสุราฉันว่ารู้กับอะไรส่วนคนนี้ฉันว่าเจ๋งท้ายที่ตัวไหนพี่บูด้วยนั่นหมายถึงก็มาเราพันแหน่ไหมเนาะสิ่งที่รู้สึกได้ก็ได้แม้แต่มาเราฟังนั่นเป็นนี้นั่นเป็นนี้อย่าบอกตัวในงานการนี้เท่ากันในนี้นั่นเป็นตรงนี้อย่าลุ่มย่องในมีอย่างนี้ที่ตรงนี้จะนี่นี่อยู่จะโน้ยลุ่มเองตัวนั้นยิ่งสุดตบีเนาะไอ้ลุ่มชีไอ้หรอสิ่งที่อย่างเช่นนี้ก่อนเนี่ยที่ได้เสียตัวเองกูก็กล้ามาอ่านเนี่ยมาลุ่มมาเท่ากันในบุมาเรียบุเนาะแต่ในแม่ยี่ยาเลยจะโน้รู้ก้าจะโน้รู้กูแต่ยังเห็นสุยาพิษตาลุ่มลุ่มยายายีตีแม่พิวเดือดสามไม่ยากไปแม่มาอ่านกูรอแจ้งเพื่อธรรมะอภิเษกเวรและขันมาติจาเลยตัวเราไม่รู้มาอธิมาอยู่ข้างลูกเชื่อมลาในมือเนาะถ้าจำไม่รู้แต่ทำไมยี่นี่เนี่ยจะโนรู้ก็ plus มาพิจูมายนัสมาพิจูเนาะที่แจ้งตั้งตัวในเรื่องแอลส่วนใหญ่จะมาลาไปรู้มาไปรู้มาตัวก็โอ้ official พิจารณาจะเอามาเชื่อเนาะแอลส่วนใหญ่เรื่องเอาในมีสุราแต่พี่พี่เนี่ยเรื่องเอาในมีอะไรเนาะจะโนรู้ก็เจียบยันลาบาเลยเนาะเจียบยันลาบาไอ้ลูกเจียบยันลาพี่เนี่ยที่มาเยี่ยยาลาบาคุ้มใจถ้าเกิดยังมีเนี่ยส่วนใหญ่กูว่าเลยแต่แกตัวอย่างทางสังการีโดนแม่เอาตีหนึ่งละเนาะแต่เราไม่ตีหนึ่งตีหนึ่งตีหนึ่งละกูเล็กแก่ตรงนั้นว่าป้าเสียบัดนั้นแต่ยาตรงเสร็จเราเป่าหนีไปมาเราประกาศนั้นแต่ยาตรงเสร็จที่เบียร์อุกินิท้าวรอบัดนั้นเสร็จเนี่ยยังงซ่าเลยที่กูว่าหาอะไรเลยสิโอ้ยฉันรู้เลยไหมแต่เราแต่เช้ามาดูเนาะมาจ้าเราเปล่าๆล่ะแต่จะกูยังเช็ดจีบอยู่ตัวเจ้าจีนเราเดี๋ยวจะทำหน้าชากันเดียวเนาะแต่จีนว่าจ้าเราจ้าเลยแต่งยอบยาเนาะไอ้ลูกลีชีเนาะตัวต่อเลยเว้ยไอ้จ้าเลยอะเว้ยแต่งแต่งเนี่ยคุณส่วนดาวพยาต้องดูติ้งเลยจ้ารู้บารู้เนี่ยรู้แล้วเดี๋ยวเขาจะติ้งเลยจ้ารู้สึกขาดจ้าลูกแบบพี่กินกินเนี่ยตัวจีนนะจีนเนี่ยติ้งเลยติ้งเลยแล้วทับบุลกันแล้วแค่เดี๋ยวเลี้ยงวันแล้วไม่ชิวไอ้ลูกพี่จะทำกินกินเนี่ยก็บลูแบบพี่พี่ที่ส่วนอันนี้ลุ่มยาวลาเลยเขาจะตะคุบพี่เลยไหมลูกจีนเราจีนเราคำมันได้จีนเราคำมันได้เช้าละอาชีลาเราชีวะพี่เนาะลุงยองนี่พี่รู้สิสักแค่ยังไม่พี่ได้หมูหรือสักแค่เปลี่ยนเจนี่ฮะสุสีผมรวยหมูหรือกินปีนี้ยังพี่เลยไหมหรือจะว่าขมันหาเนาะไอ้ข้าจะแล้วเนาะทวีเนี่ยลุงยองนี่มีแล้วยาละมะกูกะยากะยาหรือกะยากะยันนี่หรือละกะยันหรือว่ายังลุงยองนี่ยังพี่ละไม่พี่ยังเชื่อพี่ละไหมพี่ละพี่รู้สิคุณน่ะสักแค่ดูว่าเราอะไรสุสีไหนรู้สิเนาะก็ยังกูมีมีสัมพี่เลยไหมสุสีไหนบุรุษเลยเนาะสุสีไหนบุรุษด้วยกูติดตากันละทีแรกกันดีพวกสี่เนี่ยที่จะนี่เนี่ยเนี่ยลูกเยอะมากสี่สิบลูกพี่เอาจนรู้ลูกพูดรู้เลยเนาะไอ้ลูกเลี้ยงยังเนี่ยไอ้ข้าจะรู้ลูกก็พี่จะบ้าเนาะอันนี้ท่าบ้าตอนนี้ก็รู้ไหนมาเว้ยลูกอ่ะตีจ่าเลยเนาะชิวเลยขี้ยาวหนีบีเสียยังอาเก่าหนีบีในงานยี่ยารู้เนาะคุณน่ะจะนอนยังเราเยอะจะอะไรได้ไหมเนาะข้าจะไม่รู้ที่จะรู้ในงานปีเดียวเลยแต่ดูกันมาเลยโอ้สุดที่วันสุดท้ายมาเราไม่เข้าที่ไหนสั่งจีเมะได้ดันด้วยใช่ไหมเที่ยวกันเลยไหมตุยัดเราโดนอเมริกาทมาไหมฉะนั้นรู้ยี่จีเราเที่ยวในไทยในอินเดียในตรงนี้โอ้ตรงกูโอ้ในเงินใจยะจะไปลงมาสีกองกองเนี่ยที่ชาเชิงกันไปเบี้ยวลงมาสุดที่เห็นเนาะเลยคุณน่ะโอ้โอ้ที่พี่เซียนปีไหนนะบ่เนาะเที่ยวกันเราล้อล้อเดียร์เราตุกันเราดูเลยว่าที่มาที่มาไม่เข้าป้าจังเลยสุดที่เห็นฉะนั้นรู้กันอเมริกันเนี่ยยันลงนี่แหละเนาะอเมริกันเนี่ยยันลงนี่แหละด้วยจังเที่ยวก็จำพันวิกันลันไตนี่มาเว้ยเที่ยวเนี่ยไปอยู่ลงมาเลยส่วนเราจะนอรู้ว่าแล้วสิซีบีดาเที่ยวจูซีว่าเอากระเวยนอกจากไปยืนยุ่งนันลาเมอุปสรรคยุ่งนันลาแค่เมสูยินเลยเว้ยมาที่กายยีเนี่ยตอนนั้นยืนลงกาลามาเลยเที่ยวเดี๋ยวไปรู้คนยีดีไปเมสูเลยไปอยู่สักการีกูจะนอรู้ประกาศยืนไปว่าไม่รู้ที่เนี่ยมาติ้งขันในพี่ว่าโอ้จะนอรู้เนี่ยเอาเสียใส่เดี๋ยวบอกว่าแล้วว่ามันยืนไปเสียไปมาเลยอะไรวะกูยังยังไม่รู้ยังไม่รู้ว่าซีพูนมาไอ้รุ่นนี้ตายแบบนี้แต่แกเราปีนี้เนี่ยซีปีละน้องซียังพูนก็ไม่กล้ายิ้มซียังพูนเที่ยวกันตุ้ซีมาพูนนะเที่ยวกันตุ้ซีมาพูนซีมาพูนเนี่ยด้วยจ้าไอ้รุ่นเนี่ยซีมาพูนน่ะเลยบางส่วนตัวตุ้ซีพูนเลยยังไม่พิบุยังไม่พิบมันไม่ใช่มันติดยาว
เนาะผิดแก่รู้สิเนี่ยตุ๊บกะเสี่ยวมาตัวก็ดีโลตั่ดล่ะเนาะบ้าจังเลยซะเราเราอเมริกันลามีซีสินเนี่ยโอ้ดีโลพยายามမျိုးนี้ผิดแหละผิดแต่กะจ้ะတော့อเมริกันมาอเมริกันเนบีติยุคเนี่ยจริงๆแล้วรู้มาผิดနိုင်กูญมะดอลลาร์เยอะด้วยเมียนๆผิดมั้ยซะเนี่ยตะยุคท้ายเนี่ยอินเดียดี3คู่โหเบลุอเป้อยู่ลงมะแลซวยနိုင်ငံย้ายหมู่อาระโหตติชาฉ่ำแบบโหลเลยฉ่ำแบบที่ๆยောက်ผิดอย่างแล้วลงโหลเลยเนาะไอ้โหลไม่ลงทีนี้ก็တော့บลุมายามาไม่หุตโหลကျွန်တော်တို့ဘက်ကတက်တည်မပြနိုင်ပဲနဲ့လည်းပဲအမေရိကန်ဘက်ကထိတိယယောက်အမုန်းခံပြီးတော့ကုညီမှာမဟုတ်ဘူးကျွန်တော်တို့ဒီလိုပဲမြင်တယ်နော်အဲ့လိုရှိရဲ့အဲ့ခါကျတော့နော်အမေရိကန်အရန်တန်တယ်သူကအန်ယူဂျီပေါ်ချုဂောင်းနဲ့ရတာအားနဲ့ဝယ်လိုက်တာအမေရိကန်ရောက်ပါအဲ့လိုလေးရှိရဲ့နော်အဲ့တော့စိတ်ချရတကယ်ပြောတာအမတ်တွေဝယ်လို့ရတယ်အစိုးရတွေဝယ်လို့ရတယ်နော်အမတ်ဝယ်တတ်ဖို့ဝယ်လို့တယ်နော်ဝယ်ရဖို့လေဝယ်ရလို့ရှိရင်ဝယ်ပြီးလို့ရှိရင်လားကျိုးကင်လို့ရဒါကဘာမှဒီတိုင်းပဲလုပ်နေတာပဲဟောအစိုးရအသေးလေးကိုအစိုးရကြီးကဝယ်ထားတာပဲအပြိနောက်ကနေကျိုးကင်တာပဲနော်အပြိယူလုပ်ထားတာပေါ့ဗျာနော်အဲ့လိုသဘောတရားလေးရှိရဲ့အဲ့တော့ဒါကတော့လက်ရှိနိုင်ငံရေးအခြေအနေပါဒါတွေကတော့ကျွန်တော်အနေနဲ့နော်ကျွန်တော်ကျွန်တော်လူထင်ကြီးကလို့ရှောက်ပြောနေတာလူထင်ကြီးကညလို့ရှောက်ပြောနေတာသိလားဒီကောင်ပါတိပါတော့ကိုရင်ချက်ကြီးနော်သိလားဘာမှဟိုကျွန်တော်တို့ကโอ้โหบาตักกะตูกองๆอ่ะนี่ไปบ่ยอะไรกองแล้วไม่รู้อเมริกันอ่ะนี่พี่แล้วหละบาแล้วคุณฮาร์วาร์ดตักกะตูรู้บารู้ญารู้อ่ะนี่ไปมาสเตอร์นี่บาอีเล็ดดาแล้วไม่รู้บามาโหบาบาเล็ดลายญาเล็ดลายต้องตัดบามาแล้วไปแล้วมาแล้วไม่ปาพูๆเข้ามั้ยเนาะยัวมามวยยัวมาจี้เนาะမြို့มาจ้องแต่နိုင်ငံญามานี่นี่พี่แล้วมาวาทนาบาลูกชอบပြောနေတာဖြစ်တယ်ကျွန်တော်ပြောတာလည်းမယုံมาเนี่ยเนาะအဲ့တော့ကျွန်တော်တော်ကီကိုမိပြီးတော့ကျွန်တော်ပြောတာကိုယုံနေမယ်ဆိုလို့ရှိရင်လည်းပဲနော်အမှားယူနေဖြစ်တာနဲ့အဲ့တော့ဘယ်ရင်ချက်ကြည့်ပြောတာဘာလို့အမှန်တယ်လဲနော်အဲ့ဒါကိုလိမ့်လာပါဆန်းစစ်ပါနော်တိုင်းတာပါနော်အဲ့လိုတိုင်းတာပြီးတော့ကိုလူတလောက်ယူသုံးမှာလူစရာတော့ကြွားကျင်တယ်မျိုးပဲဟုတ်နော်အတီချောင်းတက်ချောင်းတော်ချောင်းကြွားကျင်တယ်လူတိခံကျင်တယ်ပေါ်ပူလာဖြစ်ကျင်တယ်ဦးစားပေးခံကျင်တယ်ချီချူးခံကျင်တယ်ဒါရီလူတပါပါအဲ့စိတ်ကြီးအကုန်လုံးကျွန်တော်မှာရှိရဲ့မယုံနဲ့ကိုရင်ချက်ကြည့်ကိုမယုံနဲ့နော်အဲ့ဒါကျွန်တော်ကြိုးပြီးတော့ပြောလိုက်မယ်နော်ဟိလာဒီလူကဖြာခင်းတာဖြစ်ချင်လည်းဖြစ်နေမှာနော်နေရလူချင်းလို့ဖြစ်ရင်ဖြစ်နေမှာမနာလူလို့ပြောရလည်းဖြစ်ချင်ဖြစ်နေမှာတရုတ်လက်ကြိုက်လို့လည်းဖြစ်ချင်ဖြစ်နေမှာမယုံနဲ့နော်ကျွန်တော်ကြိုးပြောရနော်ကျွန်တော်ကြိုးပြောရနော်အဲ့ကြားထဲမှာယုံလို့ကတော့မတတ်နိုင်ဘူးနော်ခွေရင်ချက်ကြီးရဲ့အဖြစ်ပေါ့တော့အကြဟုတ်ပြီနော်ကျွန်တော်ပြောပြတော့ကျွန်တော်ပြန်ပြောပြမှာလောကစိတ်ချကတော့မှတော့မချမ်းဘူးစိတ်မစိုးရတော့ခွင်လို့ပါကွယ်ကိုရိုင်းနေရင်ကိုစိတ်ကယင်ဒီလို့မဟုတ်ဘူးကွယ်မင်းနဲ့မှပြောင်းလဲကုန်ပြီအလုံးကောမယုံနိုင်အလုံးကောမယုံနိုင်အလုံးကောမယုံနိုင်နည်းနည်းဓာတ်ပြတစ်လေပါနော်အဲ့တော့ဘာမှမဟုတ်ပါဘူးအတန်ကောင်းလို့ဆိုပြရလည်းမဟုတ်ပါဘူးဟာစိတ်ညစ်ဟိုပြင်းမှန်းနေတဲ့လူစိတ်ကောလူရောပြင်းမှန်းနေတဲ့လူတွေကိုကျွန်တော်ကခါတရရှင်စေတိုက်ကြွေးတဲ့သဘောပါပဲเนาะအဲ့ဒီသဘောပါပဲအဲ့တော့ကိုစိတ်ကအရင်ဒီလိုမဟုတ်တာလားမှန်ပဲเนาะကိုနေပါเนาะတစ်ခါကိုနှစ်ကြိမ်ပြောဖို့စူးစမ်းပါမယ်ဒီတကယ်တော့နိုင်ငံရောက်နေမပြောချင်ဘူးဒီလိုအကြောင်းတော့ကျွန်တော်မပြောချင်ဘူးကျွန်တော်တခြားဘုဒ္ဓတိုက်ကျွန်တော်ပြောပြချင်တာပါနော်အဲ့တော့နောက်အပတ်တည်းကြရင်တော့နှစ်ကြိမ်မှာတစ်ကြိမ်ကနိုင်ငံရေးအကြောင်းနဲ့တစ်ကြိမ်ကခုနကပါလေဟိုတခြားအထွေဘုဒ္ဓတရားတွေအကြောင်းကိုပြောပြချင်ပါတယ်နော်အလုံးနှုတ်ဆက်ပါတယ်နော်နောက်တစ်ပတ်လာမယ့်နောက်တစ်ပတ်တော့ဘုဘောဒီဘက်ပဲပြောရမလား Sunday နော် Sunday တော့ဘာ Monday တရရက်မှာနော်အထွေဘုဒ္ဓတရားတွေကိုရင်ချက်ကြီးရဲ့အတွေ့အကြုံတွေဒါမှမဟုတ်ကိုရင်ချက်ကြီးရဲ့စိတ်ကူးစိတ်တန်းတွေနော်စိတ်ကူးရင်ထားတာတွေနော်အဲ့လားလေးတွေကျွန်တော်ပို့ပြီးတော့ဥစားပေးပြီးတော့ပြပြကြည့်တယ်เนาะအားသေးတယ်လို့နာမည်ပေးခံရတော့ကျွန်တော်အရင်စိတ်နာတယ်เนาะတစ်ခါတည်းရန်ကြရင်เนาะကျွန်တော်အားသေးဆိုပြီးပြောနေရတာဘာမဟုတ်တဲ့လူတွေတော့ပြီးအားပေးနေရလို့ဖြစ်တယ်เนาะအဲ့တော့အားသေးရလဲအားသေးနဲ့တန်တဲ့လူတွေအားသေးအားပေးခြင်းနဲ့အားသေးနဲ့မတန်တဲ့လူတွေကျွန်တော်အားမပေးခြင်းဘူးเนาะအဲ့လိုသဘောတရားလေးတော့ရှိတယ်เนาะအဲ့တော့အားလုံးကိုနှုတ်ဆက်ပါတယ် Sunday တမမန်ဒီမှာပြန်ဆုံမယ်เนาะအဲ့တော့အားလုံးနော်ကျမ်းမာအောင်နေကြပါအချိန်တိုင်းရင်ပကံရောက်မှတည်ကြပါရယ်ဘယ်လိုလုပ်ရမလဲကောင်းတာတွေကိုတွေးကောင်းတာတွေကိုပြောကောင်းတာတွေကိုလုပ်ကောင်းတာတွေဖြစ်လာမယ်နော်ကိုနိုင်ပါ